ܡܢ ܙܒܢܐ ܝܪܝܟܐ ܡܢܛܪ ܗܘܐ ܟܬܒܐ ܕܡܟܬܒ. ܒܫܪܐ ܠܗ ܚܕ ܟܬܝܐ ܥܒܘܪܐ ܒܘ ܦܘܠܚܢܐ ܡܬܢܝܐ، ܕܥܒܪ ܒܚܘܕܪܐ ܐܬܘܪܝܐ. ܟܝܬ ܣܢܝܩܘܬܐ ܠܟܘܠܝܢܐ. ܗܬܘ ܕܟܬܬܘ ܐܫܡܐ ܥܬܝܩܐ ܒܘܬ ܐܫܬܥܢܝܐ، ܐܘ ܗܢܝ ܕܟܬܢܐ ܚܕܬܐ، ܓܝܠܐ ܕܚܕܬܐ. ܟܝܬ ܫܘܐܠܐ ܓܠܒܐ ܚܕܪ ܕܘ ܦܘܠܚܢܝܕܢ، ܚܕܪ ܕܘ ܥܡܐ، ܕܘ مكتب ܙܒܢܐ ܕܟܬܠܢ ܗܪܟܐ ܒܘ ܣܘܝܕ، ܕܓܠܙܡܐ ܦܘܢܝܐ. ܘܢܩܘܨܐ ܢܐ ܐܦ ܦܪ̈ܨܘܦܐ ܕܟܬܢܐ ܒܘ ܣܘܝܕ ܐܕܝܘܡܐ، ܩܘܕܪܝ ܕܒܢ ܐܘ ܦܘܢܝܢܐ. ܘܚܕ ܡܢܝ ܕܗܘܝ ܠܗ ܕܘܪܐ ܒܘ ܦܘܠܚܢܐ ܡܬܢܝܐ ܘܕܟܬܒܐ ܚܕ ܡܩܡܝܐ ܡܚܬ ܠܗ ܪܓܠܗ ܥܠ ܐܝ ܐܪܥܐ ܕܘ ܣܘܝܕ، ܡܠܦܢܐ ܓܒܪܐܝܠ ܐܦܪܡܝܐ. ܡܘܚܐ ܥܡ ܐܠܢܝ ܕܘ ܟܬܒܢܐ ܟܡܢܛܪܝ ܗܘܐ ܡܢ ܙܒܢܐ ܘܠܨܝܐ ܢܐ ܓܠܒܐ. ܚܕ ܡܢ ܕܐܡܪ ܥܠ ܐܪܢܝܝܕܘܟ، ܥܠ ܟܬܒܝܕܘܟ، ܥܠ ܦܪܨܘܦܝܕܘܟ، ܥܠ ܫܚܨܝܝܕܘܟ، ܠܘ مكتب ܙܒܢܐ ܕܘ ܥܡܐ ܘܠܨܝܐ ܢܐ ܚܒܪ̈ܢܐ. ܘܡܘܚܐ ܒܦܨܝܚܘܬܐ ܪܒܬܐ ܐܢܐ ܩܪܐ ܠܝ ܐܘ ܟܬܒܐ. ܫܪܚ ܠܘܟ ܐܫܡܐ ܗܪܟܐ ܥܠ ܣܒܒܐ ܕܟܬܒ ܠܘܟ ܐܘ ܟܬܒܢܐ. ܒܣ ܟܬܠܝ ܟܡܐ ܫܘܐܠ̈ܐ ܘܟܡܢܐ ܒܠܟܐ ܩܘܕܪܝܢܐ ܕܗܘܐ ܠܢ ܐܫܡܐ ܕܝܠܘܓ ܡܓܘܠܝܢܐ ܘܙܘܕܐ ܝܠܦܝܢܐ ܥܠ ܐܦܬܓܪܝܕܘܟ ܘܡܢ ܟܒܥܬ ܒܘ ܟܬܒܢܐ. ܐܘܕܝ ܓܠܒܐ. ܡܠܐ ܒܣܝܡܐ. ܟܝ ܒܓܕ ܡܫܝܪܐ ܕܘ ܡܐ ܕܒܥܬ ܕܟܝܬܘ ܒܘ ܟܬܒܐ. ܩܡܝܬܐ ܡܠܦܢܐ ܐܢܐ ܟܡܚܣܢܐ ܝܢܐ ܩܕ ܟܩܘܪܢ ܐܘ ܟܬܒܐ، ܟܝܬ ܟܡܓܘܠܬ ܥܠ ܦܪܨܘܦܐ، ܟܡܓܘܠܬ ܥܠ ܡܝܕܢܐ ܓܪܝ ܐܠܘܟ ܘܠܘ ܥܡܐ، ܥܠ ܫܘܬܐܣܐ ܘܥܠ ܥܕܬܐ. ܐܘ ܟܬܒܢܐ ܟܘ ܕܟܡܝ ܒܘ ܣܘܝܕܝ، ܐܡ ܡܘܪܪܝܕܘܟ ܢܐ، ܐܘ ܡܢ ܚܒܪܐ ܒܘ ܣܘܪܝܝܐ ܚܕ ܕܐܡܪ ܠܗ ܬܪܝܨܐ. ܡܗܕܢܝܘܬܐ. ܡܡܘܐܪ ܟܡܝܢܐ ܒܘ ܣܘܪܝܝܐ ܡܗܕܢܝܘܬܐ. ܝܐ ܒܠܟܐ ܕܝܠܝ ܣܡܢܘܬܐ ܢܘܝ ܕܟܝܒܢ ܕܡܝܢܐ ܕܟܬܢܐ ܡܗܕܢܝܘܬܐ ܐܘ ܡܡܘܐܪ ܒܫܪܐ ܠܗ ܟܝܬ ܡܠܐ ܡܘܕܡܝܢܐ ܬܪܝܨܐ، ܝܥܢܝ. بالنسبة ܠܫܘܐܠܐ ܐܚܪܢܐ ܕܣܝܡܬ préciser ܥܠ أنه بالضبط ܡܢ ܟܒܥܬ ܕܥܒܪܢܐ ܐܝܒܗ ܟܝܒܘܟ. ܐܝ، ܠܐ، ܠܐ، ܕܐܬܝܢܐ ܥܠ ܡܕܢܢܝ ܟܠܗ. ܩܡܝܬܐ، ܡܩܡܐ ܟܠ ܡܕܐ ܒܠܟܐ ܡܫܪܝܢܐ ܒܘ ܐܫܡܐ ܕܘ ܟܬܒܐ. ܡܚܟܝܐ ܠܘܟ ܐܫܡܐ ܐܝ ܡܥܢܝܕܐ، ܒܣ ܩܝܡܐ ܚܛ ܠܘܟ ܐܘ ܐܫܡܢܐ ܥܠ ܐܘ ܟܬܒܐ. ܐܝܢ ܟܪܟܬܢܐ، ܝܥܢܝ، ܟܘܐ ܚܕ ܫܪܚܬ ܐܘ ܚܒܪܐ، ܝܥܢܝ، ܢܫܐ ܕܟܥܒܪ ܘܡܚܪܘ. ܒܙܘܪܝܐ ܚܕܡܬ ܢܫܐ ܟܥܒܪ ܒܙܘܪܝܐ ܓܡܘܝܐ ܕܘ ܦܘܠܚܢܐ، ܐܘ ܓܡܘܝܐ ܕܘ ܡܕܐ ܕܣܡ ܠܗ ܠܓܝܪ ܢܫܐ ܕܣܡ ܠܗ. ܗܘܐ ܡܐ ܐܪܥܐ، ܗܘܐ ܡܐ ܚܝܠܐ ܦܘܠܚܢܐ ܡܢ ܕܗܘܝ. ܝܥܢܝ ܡܕܐ ܕܒܙܘܪܝܐ ܝܘ ܕܟܡܝܡܬ. ܝܐ، ܟܡܢܐ ܡܘ ܡܚܒܝܫܘܬܐ ܕܟܝܬܘ ܒܓܘ ܕܘ ܟܬܒܐ. ܚܕ ܐܝܢܐ ܩܕ ܩܘܪܐ ܐܘ ܟܬܒܐ، ܟܝܒܐ ܒܠܟܐ ܕܡܛܐ ܠقناعة، ܠܡܦܝܣܢܘܬܐ أنه ܩܝܡܐ ܚܛ ܠܝ ܐܘ ܐܫܡܢܐ. ܟܡܢܐ ܟܬܠܝ ܐܣܝܪܘܬܐ ܒܚܒܝܫܘܬܐ ܒܘ ܐܝܢܐ ܗܘܠ ܕܘ ܟܬܒܐ ܚܕܐ، ܘܒܕܘܟܬܐ ܣܬܐ ܠܐ ܣܘܝܕܝܐ ܟܘܐ ܡܥܢܝܢܐ intéressant ܓܠܒܐ أنه ܡܢܢܝ ܗܢܝ ܐܝܢ ܟܪܟܬܪ ܕܥܒܝܪܝ ܠܘ ܐܦܪܢܐ، ܝܥܢܝ، ܡܢ ܡܕܐ ܐܘ ܡܢ ܐܒܝܥܝ ܕܡܝܕܝ ܡܢܝܢܐ، ܝܥܢܝ. ܝܥܢܝ ܐܝܢ ܟܪܟܬܪ ܟܒܕ ܗܘܝܢܐ ܐܚܢܐ ܒܝܢ ܕܐ ܣܘܝܕܝܐ، ܟܒܕ ܣܘܝܕܝ ܗܘܢ ܒܝܢܬܝܢܐ ܘܟܝܬܐ ܫܘܬܐܣܐ ܘܒܓܘ ܟܒܕ ܗܘܢ ܚܒܪܢܐ ܣܬܐ. ܝܥܢܝ، ܠܝܒܢ ܥܒܪܝܢܐ ܓܠܒܐ ܒܘ ܟܬܒܐ، ܥܠ ܟܘܒܥܢܐ ܟܠ ܚܕ ܕܟܬܠܗ ܠܒܐ ܕܩܘܪܐ ܐܘ ܟܬܒܐ، ܟܝܬ ܡܕܢܐ ܓܠܒܐ intéressant ܘܗܪܟܐ ܠܝܒܢ ܫܪܚܝܢܐ ܟܠܗ. ܒܣ ܐܫܡܐ ܒܠܟܐ ܥܠ ܪܚܫܐ ܕܐܢܐ ܗܘܝ ܠܝ ܢܐ ܩܕ ܩܪܐ ܠܝ ܐܘ ܟܬܒܐ ܥܠ ܪܚܫܝܕܘܟ. ܟܘ ܡܚܟܬ ܥܠ ܚܝܕܘܟ. ܐܝ ܕܪܒܐ ܗܬܟܘ ܙܥܘܪܐ، ܢܥܝܡܐ، ܥܡܪܘܟ ܫܬܐ، ܒܒܘܟ ܡܚܣܐ. ܐܡܘܟ ܗܘܝܐ ܠܘܟ ܡܪܐ ܘܒܬܪ ܙܒܢܐ ܢܩܝܠܘܟ ܠܝ ܕܝܪܐ ܕܘ ܙܥܦܪܢ. ܘܬܡܐ ܡܕܠܘܟ ܐܝ ܡܕܪܫܬܝܕܘܟ، ܝܠܝܦܬ ܐܘ ܠܫܢܐ ܘܡܕܢܐ ܐܚܪܢܐ ܣܬܐ. ܘܐܝ تربية، ܒܠܟܐ ܙܘܕ ܡܢ ܟܠ ܡܕܐ. ܒܬܪ ܐܝܢܐ ܩܕ ܟܘܬܬ ܠܘ ܣܘܝܕ، ܟܘ ܓܘܪܐ ܡܕܐ. ܟܘ ܥܒܪܬ ܒܦܘܠܚܢܐ ܡܬܢܝܐ، ܟܘ ܐܬܐ ܠܘܟ ܪܢܝܐ ܚܕܬܐ، ܘܟܘ ܚܘܙܬ ܡܕܢܐ ܒܠܟܐ ܕܠܬܢܐ ܢܕܝܦܐ، ܕܗܘܐ ܕܝ ܥܕܬܐ، ܕܡܝܢܐ ܗܘܟܐ. ܗܬ، ܐܝ ܕܪܒܐ ܡܢ ܪܚܫܐ ܗܬ ܡܚܣ ܠܘܟ ܕܒܪܘܚܘܟ ܐܝܢܐ ܩܕ ܡܕܠܘܟ ܐܝ ܕܘܣܬܐ، ܡܠܦܢܐ ܕܝ، ܝܥܢܝ ܝܠܘܦܐ ܕܝ ܥܕܬܐ، ܕܗܘܐ ܕܚܕ ܡܢܝ ܕܪܘܣܝܐ ܟܪܝܬܝܟ، ܒܠܟܐ ܙܕ ܡܐ ܟܠ ܢܘܫܐ ܘܥܠܬܐ، ܡܐ ܟܠ ܢܘܫܐ ܐܕܝܘܡ ܐܝ ܥܕܬܐ. ܡܢ ܪܚܫܐ ܡܕܠܘܟ ܒܘ ܕܪܒܐ، ܗܬܐ ܐܝ ܕܪܒܐ ܡܘܦܬܟܪܬ ܟܘܕ ܥܠܝܡܐ ܘܥܘܡܪܘܟ ܡܩܐ ܟܒܝܪܐ ܝܢܐ ܩܐ 20؟ ܝܐ، ܐܝܢܐ ܩܕ ܢܦܩܢܘ ܡܝ ܕܝܪܘ، نعم، ܡܐ 20، 16 ܫܢ̈ܐ ܐܢܓܚ ܟܬܘ ܒܝܡܐ ܕܝܘܟܐ. ܕܐܡܪܢܘ إنه ܟܬܘܐ ܠܝ ܐܘ ܛܘܥܢܘ إنه ܪܢܝܐ ܚܕܟܡܝ ܡܘ ܙܒܢܘܐ، إنه ܕܣܘܝܡܢܘ ܩܘܡܘ ܪܒܘܠܘܟܘܢܐ ܘܡܕܐ ܒܘܫ ܟܠܢܘ ܠܐ ܬܘܐ ܓܒܝ، ܝܥܢܝ ܠܐ ܬܝܘ ܫܪܘܪܘ ܕܐܡܪܢܘ ܡܕܐ ܗܘܟܐ. ܒܣ ܥܡܘܪܐ ܕܝܘ ܕܘ ܙܒܢܘ ܗܘܝ ܡܘܓܢܕ، ܗܘܝ ܚܡܝܥܘܬܘ، ܝܥܢܝ ܒܫܝܠܘܬܘ. ܥܝܫܢܘ ܐܝ ܦܩܪܝܐ ܡܐ ܩܪܝܒܘ ܓܠܒܐ. ܘܒܣܝܡܘ ܝܘ ܚܝܢܐ ܩܕ ܥܘܝܫ ܡܕܐ ܠܐ ܒܣܝܡܘ ܗܘܐ ܦܩܝܪܘܬܘ ܦܩܪܝܐ ܐܘ غير ܡܕܐ، ܘܕܢܘܦܩ ܡܢܐ ܒܪܝܫܘ ܨܕܪܘ ܥܠܘܝܘ إنه ܡܚܠܨ ܠܗ ܪܘܚܗ، ܟܕ ܣܚܘܝܘ ܟܬܘܐ ܒܕܪܒܘ إنه ܕܡܚܢܩ، ܒܣ ܒܚܪܝܬܘ ܡܚܠܨ ܠܗ، قادر إنه ܕܡܚܠܨ ܪܘܚܗ ܡܘܚܢܘܩܢܘ. ܕܐܝ ܪܚܫܘ ܓܠܒܐ ܒܣܝܡܘ ܟܡܚܣ ܚܕ ܥܝܒܐ ܠܝܢ ܡܚܠܨ ܠܗ، ܘܟܘܕܥܣܬܐ بالضبط ܐܝ ܕܪܒܘ ܩܪܝܒܐ ܠܘ ܡܘܬܘ، ܐܘ ܠܐ ܬܘܐ ܚܫܝܒܘ ܚܕܟܡܝ ܒܣܕܪܐ، ܐܝܕܐ ܕܘ ܥܡܘ، ܐܝܕܐ ܕܘ ܓܘܘ، ܕܘ مجتمع ܕܡ ܡܕܘܢܢܝ. ܦܐܝܢܐ ܩܐ ܚܕ ܕܟܢܘܦܩ ܡܢ ܡܕܘܢܢܝ، ܪܚܫܘ ܒܣܝܡܘ ܝܘ ܝܥܢܝ. ܐܝܢܐ ܩܕ ܐܬܝܢܐ ܠܘ ܣܘܝܕ ܗܪܟܐ أول ܢܩܐ ܟܘܬܐ ܠܒܘܠܝ إنه ܕܡܚܣ ܠܝ ܒܡܕܐ إنه ܕܡܘܝܕܢܘ ܟܠܝܬܘ ܠܓܒܘ، ܟܐܡܪܢܘ ܕܠܐ ܗܘܐ ܢܘ ܓܠܛܘ ܐܘܢܘ ܐܒ ܠܚܕ ܐܣܡܪ ܘܨܠܝܒܐ ܡܪܘܓܝ ܘܦܗܡܝ ܥܝܣܐ، ܐܪܒܥܐ ܥܠܝܡ̈ܐ ܩܡܘܝܐ ܗܪܟܐ ܒܝܘܬܘܒܘܪܝ ܗܘܝܢܐ. ܟܠܢ ܣܝ ܦܘܣܝܕܘܢ ܬܡܘ ܟܘܬܐ ܠܒܘܠܝ ܐܝ ܙܒܘܬܘ ܕܐܟܝ ܠܫܬܘܝܐ ܚܬܘܐ. ܝܥܢܝ ܐܝ ܕܪܒܐ ܚܬܘܐ ܟܬܘܐ ܕܐ ܡܘܣܠܚܘܢܪ، ܬܓܠܝܘܬܘ، ܡܕܘܢܐ ܒܘܫ ܟܠܢܘ. ܘܟܬܘܐ هجوم على إسرائيل ܓܠܒܐ. ܬܡܘ ܡܚܣ ܠܝ إنه ܟܕ ܟܬܘܐ ܣܝܡܦܬܝ ܪܚܫܘ ܠܦܘ ܥܡܘ ܝܣܪܠܘܝܘ ܒܫܪܘܪܘ. ܙܐ ܠܘܟ ܢܟ ܘܝܢܐ ܕܝܫܐ ܬܡܘ؟ ܝܐ ܚܕܘ ܘܒܬܪ ܕܬܪܬܐ ܟܐܡܪܢܘ ܒܠܟܐ ܐܝ ܡܥܒܕܢܘܬܘ ܕܝ ܥܕܬܘ ܣܬܐ ܡܫܬܥܠܐ ܕܘܪܘ ܡܕܪܐ، ܝܥܢܝ إنه ܒܚܘܠܝܢܢܐ ܐܘ ܚܕܡܝܬܘ ܡܪܘ ܐܘ ܩܡ ܡܕܘܢܐ ܝܥܢܝ. ܘܒܬܪ ܥܡܘܪܐ ܕܝܘ ܕܘ ܙܒܢܘ ܥܒܪܢܘ، ܟܬܘܐ ܠܝ، ܝܐ، ܚܠܡܘ إنه والله ܕܗܘܐ ܠܝ ܪܕܝܬܘ، ܕܗܘܐ ܠܢ ܒܝܬܘ، ܘܕܗܘܐ ܠܢ ܦܠܢ ܡܕܐ، ܒܣ ܥܡܘܪܐ ܕܝܘ ܕܘ ܙܒܢܘ ܗܘܐ ܠܝ ܪܕܝܬܘ ܟܚܙܢܘ ܠܐ ܬܝܘ ܛܥܡܘ إنه ܡܕܢܘ ܝܥܢܝ، ܟܝܬ ܡܕܐ ܙܕ ܡܘܩܐ ܝܥܢܝ. ܘܡܕܐ ܒܬܪ ܕܘ ܡܕܐ ܛܪܐ ܠܗ إنه ܕܡܓܪܫܢܘ، ܘܕܥܒܪܢܘ ܗܠ ܒܚܪܝܬܘ ܕܢܩܝܠܢ ܠܣܘܪܬܠܝܐ، ܐܙܝܢܘ ܠܬܡܘ، ܘܟܕ ܟܕܥܝܬܘ دائما ܟܠܘܬܘ ܟܗܘܐ ܠܢ ܩܫܘ ܥܕܬܘ، ܐܝ ܩܡܝܬܘ ܝܘ، إنه ܕܓܠܘܬܘ ܡܘ ܥܡܘ ܗܘܐ ܠܢ ܩܫܘ ܬܡܘ، ܦܘܕܥܘܐ ܝܢܘ ܠܫܢܘ ܣܘܪܝܘܝܘ ܘܬܟܣܘܕܝ ܥܕܬܘ ܡܕܘܢܢܝ، ܘܗܘܝ ܕܥܒܪܢܘ. ودائما ܗܘ ܕܟܬܝܘ ܡܠܘܓܠ، ܟܚܘܙܐ ܐܦܐ ܘܕܐ ܙܕ ܡܢܝ ܕܟܢܐ ܡܠܪܘܐ. ܗܘ ܕܟܬܝܘ ܡܠܘܓܠ ܟܚܘܙܐ ܗܝܡܢܘܬܘ ܕܘ ܐܒܪܗܡ ܘܕܘ ܓܒܪܝܐܝܠ ܡܩܐ ܝܘ ܙܕ ܡܗܘ ܕܟܬܝܘ ܡܠܪܘܐ ܝܥܢܝ. ܘܟܐܡܪܢܘ ܐܡ ܡܕܘܢܢܝ هو اللي ܙܕ ܗܢܘ ܚܝܠܘ. ܒܣ ܐܝ ܕܪܒܐ ܪܓܫ ܠܘܟ ܐܝܢܐ ܩܕ ܡܝܢܐ ܢܩܐ ܩܡܝܬܘ ܕܚܙܐ ܠܘܟ، ܟܝܬ ܒܘܟܬܒܐ ܟܡܚܟܬ ܥܠ ܠܘܚܣܝܘ ܐܦܪܝܡ ܥܒܘܕ ܐܝܢܐ ܩܕ ܟܘܬܒܐ ܟܡܚܟܐ ܥܠ ܐܝ ܐܬܘܪܝܘܬܘ ܘܥܠ ܐܝ ܐܘܡܬܘ ܘܒܬܪ ܗܕ ܐܝܢܐ ܩܕ ܟܘ ܩܘܠܒ، ܟܘ ܥܠ مقلب ܘܒܬܪ ܐܝܢܐ ܩܕ ܟܘ ܡܫܓܘܠܐ ܛܥܡܐ ܟܡܬܠܐ ܩܐ ܝܘܟ ܐܡܪ ܠܘܟ ܘܒܬܪ ܟܘ ܐܡܪ ܠܘ ܐܡܪ ܠܝ ܡܕܢܐ. ܡܢ ܪܚܫܐ ܟܬܘܐ ܓܒܘܟ ܐܝܢܐ ܩܐ ܝܘ؟ ܝܐ، ܐܢ ܪܚܫܐ ܕܝܠܘ ܟܝܢܘܬܘ ܐܘ ܕܚܕ ܡܗܙܡ ܡܘܫܪܘܪܘ. ܘܡܝ ܙܥܘܪܘܬܝ ܕܝ ܟܬܘܐ ܓܒܝ، ܟܒܝ ܕܐܡܪܢܘ ܡܕܢܘ إنه ܟܪܘܚܡܢܘ ܚܕܘܐ ܬܪܝܨܘ، ܡܣܘܝܘ. ܠܐ ܟܪܘܚܡܢܘ ܐܕ ܕܘܓܠܐ. ܘܒܠܟܐ ܗܢܘ ܝܘܣܬܐ ܐܘ سبب ܕܘ فشل ܕܝܕܝ ܟܕ ܦܘܠܝܛܝܩܘܪܘ ܟܒܝ ܕܐܡܪܢܘ ܠܝܢ ܠܝܬ ܓܒܝ ܐܘ ܕܫܬܢܝܢܘ ܒܪܘܡܘ ܦܬܘܠܘ ܝܥܢܝ. ܒسياسة ܟܝܬܘ ܒܪܘܡܘ ܦܬܘܠܘ ܓܠܒܐ. ܦܓܒܝ ܠܝܬܘ ܘܟܐܡܪܢܘ. ܘܡܘܚܐ ܣܬܐ ܟܢܘܦܩ ܠܘܟ ܩܐ ܬܪܝ. ܝܐ، ܬܪܝܨ. ܒܗܕ ܡܚܟܐ ܠܘܟ ܡܕܐ ܥܠ، ܡܠܘܟ ܚܘܕ ܡܬܠܘ ܐܝܢܐ ܩܕ ܦܪܨܘܦܐ ܕܓܫ ܡܚܢܩ، ܒܬܪ ܟܡܬܚܠܨ ܟܡܚܣ ܡܕܐ. ܗܕ ܥܝܫܐ ܬܘ ܡܕܢܘ ܒܫܪܘܪܘ ܣܬܐ. ܗܪܟܐ ܒܝܘܬܒܘܪܝ ܠܐ ܬܝܘܟܐ. ܝܐ، ܐܘ ܡܚܠܨܘܢܝܕܝ ܕܓܠܘܙܡ ܡܫܟܠܝܢܐ ܠܗ ܟܠܝܢܐ ܗܘ ܒܠܚܐ ܕܥܨ ܡܪܝ ܒܘܫܪܘܢܘ. ܢܬܘܕܝ ܠܘ ܒܠܚܐ ܕܛܪܝܠܗ ܘܡܠܦܘܢܘ ܒܚܝܐ ܕܩܘܕܪ ܟܘ ܕܘܟܬܐ ܗܢ ܡܚܟܐ ܠܢ ܝܘ ܒܦܠܚܘܢܘ ܕܣܡܠܗ. ܒܠܚܐ ܕܫܩܦܠܘܟ ܕܝܦܠܘܡܐ ܡܢ ܕܘܟܬܐ ܡܝܠܗ؟ ܗܐ، ܗܝܟ ܠܘܠܝ ܠܘ. ܠܙܡ ܐܘ ܚܝܘܕܘ ܘܐܫܘܬܘܣܐ ܕܒܠܘܟ ܕܝܦܠܘܡܐ ܪܒܬܐ. ܥܠ ܪܚܫܐ ܗܬ ܕܡܝܢܐ ܐܬܐ ܕܥܠܝܡܘܬ ܩܝܡܐ ܕܒܝܕܝܪܘ، ܕܠܘ ܒܒܘ. ܥܒܝܪܐ ܒܬܪ ܙܒܢܘ ܒܝ سياسة، ܐܝ ܕܪܒܐ ܚܕ ܐܡܪ ܐܝ ܩܘܝܬܘ ܐܘ ܗܘܐ ܒܝ ܥܝܢܘ ܕܐ conflict، ܕܘ ܦܠܚܘܢܘ، ܕܘ ܣܝܘܡܘ ܕܐ ܚܝܘܕܐ ܘܕܐ ܚܘܕܪܐ، ܒܝܢ ܥܫܝܪܝܘܬܐ ܪܒܐ، ܒܝܢ ܥܕܬܐ ܕܟܬ ܝܘ ܫܘܬܘܣܐ ܘܓܠܒܐ ܥܬܝܩܐ، ܘܗܝ ܕܪܒܐ ܗܬ ܡܚܨܠܘܟ ܪܘܚܘܟ ܡܕܠܘܟ ܕܘܟܬܐ ܬܡܐ، ܕܠܘ ܢܟܦܘܬܐ، ܝܐ ܕܠܘ ܙܘܥܬܐ. ܟܘܦܡܬ ܥܠ ܡܢ ܟܘܡܢ، ܝܥܢܝ، ܟܘܬܐ ܚܕ، ܠܬ ܕܡܝܢܐ ܚܨܘ، ܐܘܟܝ، ܒܥܘܕܐ ܐܬܝ ܢܚܠܘܝܐ ܗܫ ܠܪܟܐ ܒܣ. ܝܥܢܝ، ܕܠܘ ܚܨܘ ܥܒܝܪܐ، ܕܠܘ ܙܘܥܬܐ ܥܒܝܪܐ ܒܫܘܠܢܝ، ܡܕܠܘܟ ܬܘܟܣܬܪܝܬ ܚܘܬ ܟܡܝ ܒܣܘܝܕ. ܝܐ، ܒܫܪܘܪܘ، ܡܝܩܡ ܟܠ ܡܕܝ، ܐܘ ܚܝܠܝܕܝ ܟܕ ܡܪܠܝ، ܟܘܡܪܢܘ ܟܪܘܚܡܢܘ دائما ܐܝܢܐ ܩܕ ܡܫܓܠܢܘ ܗܘ ܚܒܪܘ ܗܘ ܐܘ ܗܘ ܥܡܘ ܗܘ. إنه ܕܘܕܐ ܐܝܟܘܢܘ ܟܠܝܘ ܝܥܢܝ. ܝܘܡܘ ܠܐ ܙܝܢܘ إنه ܕܐܡܪܢܘ والله ܓܕ ܣܘܝܡܢܘ، ܣܘܢܕܢܘ ܪܘܚܝ ܠܥܫܝܪܬܘ ܐܘ ܝܩܪܘܬܘ، ܐܝܩܪܬܘ ܕܘܝܘ ܒܘܫ ܟܠܢܘ. ܟܬܘܐ ܚܒܪܘܢܐ ܒܣ ܒܢܝ ܥܝܩܐ ܕܥܒܝܪܝܢܐ ܒܝܢܘܬܝܗܝ. إنه ܡܪܠܝ ܐܡܝܘ مستعمل ܐܝ ܥܫܝܪܬܬܝ ܚܕܝܪܐ ܝܢܐ ܕܡܕܦܥܝܠܘܟ ܝܥܢܝ ܕܣܝܡܝ ܡܚܝܬܢ ܒܝ جبهة ܒܘ ܨܕܪܘ ܗܢܐ. ܠܘ إنه ܢܦܩܬ ܗܬܐ والله، فدائما ܐܘ ܡܡܪܝܕܝ ܥܠܝܐ ܝܘܡܘ ܠܐ ܒܥܢܘ ܡܓܫܢܘ ܢܘܫܘ ܗܘܝܘ ܥܫܝܪܬܘ ܘܠܐ ܗܘ ܚܒܪܘ ܕܡܕܦܥ ܠܗ ܐܠܝ، إنه ܐܝܕܐ ܕܩܘܝܬ ܫܩܡܐ ܠܢܝ ܚܕܩܝܬ ܐܠܝ، ܐܝܕܐ ܢܘܫܘ ܕܡܘܚܐ ܩܡܝܬܘ ܬܪܘܡܘܚܐ ܐܠܝ، ܠܡ ܡܩܒܠܝ ܝܘܡܘ ܕܗܘܬܢ ܐܗ ܚܒܪܘܢܢܝ ܟܬܘܐ ܝܢܐ ܥܫܝܪܝܘܬܘ، مفهوم ܥܫܝܪܝܘܬܘ، إنه ܕܡܝܬܚܬܝ لقدام، ܘܕܥܠܦܘܬܝ ܐܘ ܥܠܦܘܬܐ ܕܘ ܦܠܚܘܢܘ، ܕܡܗܠܟ ܠܩܘܕܡܘ ܝܥܢܝ. ܘܟܘܡܪܢܘ، ܐܝ ܬܪܝܨܘܬܝܕܝ ܝܥܢܝ، ܕܟܬܘܐ ܝܢܘ ܫܪܝܪܘ ܘܬܪܝܨܘ ܒܟܠܝܬܘܬܝܕܝ ܘܡܝܕܢܘ ܟܕ ܗܘܠܐ ܠܝ ܒܠܟܐ ܠܥܠܐ ܕܒܒܐ ܓܠܒܐ، ܒܣ ܗܘܠܐ ܠܝ ܣܬܐ ܚܒܪܘܢܐ ܓܠܒܐ ܠܝܢ ܡܣܘܝܘ ܝܢܘ ܘܡܣܘܝܘ ܝܢܘ ܒܐܫܬܓܠܝܕܝ ܘܐܘ ܚܝܠܘ ܕܝܕܝ ܟܘܡܪܢܘ ܡܪܟܝܘ ܒܐܝܕܘ ܩܡܝܬܐ. ܕܥܘܪܝܢܐ ܒܬܪ ܒܠܟܐ ܠܘ ܡܝܕܢܘ ܫܡܚܪܢܐ، ܒܣ ܒܬܪ ܐܘ ܙܒܢܘ ܫܦܐ، ܗܘܝ ܦܠܚܘܢܘ، ܗܘܝ ܕܡܝܢܐ ܩܠܬ، ܓܠܒܐ ܡܐ ܚܒܪܘܢܝܕܘܟ، ܐܙܢ، ܝܥܢܝ، ܛܪܠܗ ܡܝܟܐ ܣܪܝܬܘܟ ܐܘ ܡܫܓܠܐ ܒܬܪ ܚܨܘܟ ܣܬܐ. ܗܬ ܚܘܕ ܡܝܢܐ ܕܐܬܬ ܡܝ ܠܪܒܐ ܠܘ ܚܘܕ ܦܪܨܘܦܐ ܒܘ ܚܝܠܘ ܕܟܬܘܐ ܠܘܟ ܗܬ ܥܒܝܪܐ ܕܒܫܘܠܢܝ ܒܬܪ ܚܙܐ ܠܘܟ ܪܘܚܘܟ ܚܝܢܘ ܐܝ ܕܪܒܐ ܚܕ ܕܘܡ ܒܘܣܪܝܘ ܡܐ ܚܒܪܘܢܝܕܘܟ؟ ܝܐ. ܐܘ ܣܡܐ خيانة ܚܕܡܬ، ܝܐ. ܐܦܬܟܪܝܕܘܟ ܐܝ ܕܪܒܐ ܝܥܢܝ. ܝܐ. ܒܠܟܐ ܠܟܢܐ ܟܝܢܐ ܩܕ ܡܚܨܠܘܟ ܒܟܬܐ ܕܒܘܟܬܐ ܥܡ ܐܝܢܐ ܩܕ ܝܬܝܒܬ ܥܡ ܝܘܚܢܢ ܩܫܝܫܐ ܘܥܡ ܚܪ̈ܢܐ ܐܝܢܐ ܩܕ ܟܘ ܡܚܝܣܬ ܒܚܝܢܬܐ. ܝܐ ܟܘܡܪ، ܢܩܘܬܘ ܓܠܒܐ، ܝܥܢܝ، ܐܘ جرحܘ ܪܒܘ ܐܘ ܐܘ ܫܚܢܘ ܪܒܘ ܟܡܝܢܐ ܠܗ ܒܘܣܪܝܘ، ܐܘ جرحܘ ܪܒܘ، ܠܟܘܬܐ ܡܘܕ ܟܕܬ ܐܘ ܒܥܝܪܐ ܕܒܒܝܕܘܟ ܝܘ. ܝܥܢܝ، ܐܘ دشمن ܐܘ ܟܬܝܘ ܡܘܕ ܣܬܘܢܕܪ ܕܝܕܘܟ. ܝܥܢܝ، ܐܝ ܕܪܒܘ، ܕܘ ܚܒܪܘ، ܕܘ ܪܘܚܡܘ، ܓܠܒܐ ܝܩܘܪܬܘ ܝܘ، ܐܝܢܐ ܩܕ ܡܝܬܓܝ ܫܩܡܝ ܚܒܪܘ ܕܘܝ ܩܪܝܒܘ، ܐܘ ܡܪܠܗ ܡܕܝ ܠܘ ܬܪܝܨܘܢ ܩܒܠ ܕܝܕܘܟ ܐܘ ܡܕܝ. ܝܥܢܝ، ܕܐܡܪܢܘ إنه ܠܝܕܝ ܕܡܚܬܢܘ ܬܚܘܡܘ، ܠܦܣܝܩܘܬ ܣܒܪܘ ܐܘ ܒܣܒܝܩܐ ܠܣܢ ܕܡܚܣܠܝ ܒܘ ܙܒܢܘ ܐܝܒܗ، ܐܘ ܡܕܝ ܕܪܘܓܫܘ ܝܢܘ ܐܝܒܗ، ܡܕܝ ܓܠܒܐ ܪܒܘ ܗܘܐ ܠܝܢ. ܡܚܬܠܝ ܐܝ ܗܝܡܢܘܬܝܕܝ ܟܠܗ، ܟܠ ܡܕܝ ܕܟܬܘܐ ܓܘܝ ܡܚܬܠܝ ܒܘ ܕܪܒܢܘ. ܘܐܝܢܐ ܩܐ ܕܚܘܙܝܢܘ إنه ܚܒܪܘܢܐ، ܠܘ إنه ܕܐܡܪܢܘ والله، ܫܓܠܢܢ ܐܘ ܚܕܝܡܝ ܠܝ، ܡܫܡܫܝ ܠܝ، ܣܝܡܝ ܠܝ ܚܒܪܘܢܐ ܒإخلاص ܫܓܠܢܘ ܥܡܝܗܝ ܘܕܘܬܢ إنه ܕܨܝܡܝ غير ܡܕܐ، ܡܚܘܬܘ ܓܠܒܐ صعبة ܗܘܐ، ܘܢܦܢܘ ܒܥܣܩܘܬܘ ܓܠܒܐ ܓܠܒܐ ܢܩܘܬܘ ܡܪܝ ܒܓܪ ܕܘܟܘܬܘ ܣܬܐ إنه ܦܨܝܚܘ ܝܘܢܘ ܕܟܬܢܘ ܥܠ ܪܓܠܘܬܝ ܗܘܠ ܐܕܝܘܡܐ. لأن ܕܡܪܢ ܟܘ ܥܒܪܢܘ ܒفترة ܒܙܒܢܘ ܒܘ ܙܒܢܢܘ. ܢܩܘܬܘ ܓܠܒܐ ܟܝܬܘ ܒܠܟܝ ܗܢܘ ܒܪܘܚ ܬܪܢ ܟܘܡܪܢܘ ܕܠܐ ܗܘܢܘ ܓܠܛܘ ܗܪܟܐ ܡܘܢ ܠܟܐ ܐܘ ܡܘܢ ܕܠ ܫܢܩܠܐ ܪܘܚܐ. لأن ܗܘܝ ܫܝܢ ܕܓܠܒܐ، ܗܘܐ ܡܫܬܥܝܘܢܘ، ܗܘܐ ܡܢ ܕܗܘܐ شخص ܕܟܬܝܘ، ܗܘܝ ܫܝܢ ܩܘܣܘ plötzlich، ܗܘܝ ܣܘܠܝܪܬ ܡܚܬ ܒܕܘܟܬܘ. ܝܥܢܝ، ܒܠܟܝ ܒܕܘܡܝܘ ܢܥܝܡܘ ܐܝܙ ܡܘܬܝܠܝ ܣܬܐ ܒܘ ܫܟܠܢܘ. ܒܝܢܘܬܐ ܕܘ ܥܡܝܕܢ، ܟܬܘܝܠܝ ܓܠܒܐ ܐܝܩܘܪܘ ܚܒܪܘܢܐ ܡܕܘܢܐ ܒܘ ܫܟܠܢܘ، plötzlich ܐܬܢ ܚܒܪܘܢܐ إنه ܐܒܝܥܝ ܨܝܡܝܠܝ ܣܘܠܝܪܬ. ܘܕܘܡ ܠܟܐ ܒܣ ܒܘ ܟܝܘܢܝ ܣܬܐ ܠܟܘܒܥܢܘ ܕܡܚܪܘܢܘ ܘܡܕܐ ܕܣܡܠܢ. ܒܣ ܐܢܐ ܕܡܝܢܐ ܟܡܚܟܬܝ ܚܝܢܐ، ܕܡܝܢܐ ܕܝ ܥܕܬܘ ܠܦܘ ܥܡܝܕܐ، ܒܥܫܪܝܘܬܐ ܟܝܬܘ ܓܒܪܝܢܐ ܒܬܪܟ ܣܬܐ ܡܘ ܟܢܫܝܘ ܣܘܝܕܘܝܘ، ܡܘ بلدية ܘܗܘܩܐ. ܒܣ ܗܢܝ ܐܝܢܐ ܩܕ ܟܬܝܘ ܐܝ ܕܪܒܬܐ، ܡܚܒܪܘܢܐ ܕܟܬܢܐ، ܚܒܪܘܢܐ ܕܘܟ ܕܘ ܦܠܚܘܢܘ. ܝܐ ܩܘܪܡܐ ܕܟܠܗ. ܝܐ ܩܘܪܡܐ ܕܟܠܗ ܘܟܡܟܘ، ܒܣ ܡܢ ܚܠܝܘܬܘ ܬܪܝܠܐ، ܕܡܝܢܐ ܐܘ ܕܪܒܘ، ܡܢ ܚܙܝܬܘ ܬܪܝܠܐ ܓܒܘܟ، ܠܦܘ ܦܠܚܘܢܘ، ܡܗܝܡܢܬ ܗܘܐ ܒܡܕܐ، ܫܓܝܠܘܟ ܠܘ ܡܕܢܐ ܗܘܠܘܟ ܚܝܕܘܟ ܟܠܗ، ܒܘ ܙܒܢܘ، ܒܘ ܙܒܢܝܕܘܟ ܟܠܗ، ܘܒܬܪ ܓܝܬ ܗܘܐ ܥܡ ܚܕ ܟܬܝܘ، ܚܘܕ mentor ܐܘ ܟܚܘܙܬ ܚܘܕ ܒܗܪܘ ܠܘ ܥܡܝܕܐ، ܟܘܡܓܓܠ ܥܠ ܚܒܪܘ ܒܣܘܝܕܝ ܟܘܡܪܠܗ tidsfördriv ܘܦܠܚܘܢܢܘ. ܗܝܘ ܟܕܡܪܠܝ، ܝܥܢܝ، ܐܙܘܥܐ ܐܝ ܡܬܒܪܘܢܘܬܘ ܕܚܒܪܘܢܐ ܩܪܝܒܐ ܒܘ ܫܟܠܢܘ، ܐܝ ܝܩܘܪܬܘ ܕܟܠܗ ܝܘ ܐܝܢܐ ܩܕ ܡܚܣܬ ܒخيانة، ܝܥܢܝ، ܗܢܘ ܫܪܘܪܘ ܝܘ. ܒܬܪ إنه ܐܝ ܗܝܡܢܘܬܝܕܝ ܦܝܫܘ، ܠܐ ܦܝܫܘ، ܐܝ ܕܪܒܘ، ܒܘ ܙܒܢܘ ܕܗܘܢܐ ܩܬܪܢܝ، ܓܠܒܐ pessimist ܗܘܝܢܘ، ܝܥܢܝ، ܚܫܝܚ ܣܒܪܘ ܗܘܝܢܘ. ܬܘܪܘ ܣܒܪܝܠܝ ܓܠܒܐ، إنه okay، ܘܡܕܐ ܕܣܡܠܝ، ܣܡܠܝ ܗܘܠ ܐܕܘ، ܒܣ ܚܕ ܡܕܐ ܡܪܠܝ ܐܠܗ ܣܬܐ ܒܟܢܘܫܝܘ ܚܒܪܘܢܐ ܘغير، إنه ܘܡܕܐ ܕܣܡܠܝ ܒܚܝܕܝ ܠܟܘܬܢܘ ܡܚܪܘܢܘ ܠܗ. ܒܣ ܐܘܢܘ ܡܘܥܕܘ ܗܘܟܐ ܓܕܝܘܬܘܢܘ ܒܘ ܒܝܬܘ، ܘܠܐ ܬܘܝܠܝ ܗܫ ܢܝܫܘ ܢܝܐ ܘܠܐ ܕܓܕܘܬܐ ܓܕ ܡܕܘܡܢܘ ܓܕ ܣܘܝܡܢܘ ܡܕܐ، ܝܥܢܝ ܠܐ ܬܘ ܡܕܢܘ. ܒܣ ܟܘܡܪܢܘ ܐܝ ܚܘܒܝܕܝ ܒܝܕܘ ܩܡܝܬܘ ܕܡܕܥܪܠܐ ܠܝ ܠܘ ܦܠܚܘܢܘ، طبعا ܐܝ ܚܘܒܝܕܝ ܠܘ ܥܡܝܕܝ، ܘܐܘ ܥܡܝܕܝ ܟܚܘܙܐ ܗܘܝܢܘ ܠܗ ܒܘ ܠܫܘܢܘ. ܘܐܘ ܠܫܘܢܘ ܗܘܝ ܟܒܝ ܕܘܡܪܢܘ ܥܠܬܘ ܣܒܒ ܓܠܒܐ، إنه ܛܘܪܝܠܝ ܒܘ ܕܪܒܘ ܕܝ ܡܦܪܝܘܢܘܬܘ ܕܗܘܝܢܘ productive ܝܥܢܝ. ܐܕܝܘܡܐ ܐܝܢܐ ܩܕ ܚܕ ܟܘܩܘܪܐ ܘܟܬܘܒܐ ܕܡܘ ܚܕ ܟܬܝܘ ܥܒܘܪܘ ܒܘ ܦܠܚܘܢܘ ܡܬܘܢܘܝܘ. ܟܡܐ ܚܣܢܘ ܐܘܢܘ ܕܟܬܝܘ ܗܢܘ ܟܬܘܒܐ ܒܠܟܝ ܙܬܪ ܗܢܝ ܕܟܬܢܐ ܒܦܠܚܘܢܐ ܐܕܝܘܡܐ ܕܓܠܘܙܡ ܩܘܪܠܗ. إذا ܢܘܫܐ ܟܘܒܥ ܝܘܠܦ ܡܕܐ، ܐܟܬܝܒܐ، ܠܐ ܚܘܕܪܘ ܬܘܪܝܐ، ܠܐ ܫܘܬܘܣܬ ܟܝܬܘ. ܟܡܐ ܚܣܬ ܡܕܢܘ ܗܬܬܐ، ܝܥܢܝ، ܟܒܥܕܘ ܒܬܠܐ ܚܘܕ ܡܬܠܘ ܐܘ ܚܕ ܝܘܠܦ ܗܪܓܘ ܡܢܗ، ܠܐ ܚܘܕܪܘ ܬܘܪܝܐ ܘܠܐ ܢܝ ܕܟܬܢܐ active. ܝܐ ܒܘ ܡܡܠܘ ܕܡܪܠܝ ܣܬܐ ܕܫܓܠܢܘ ܥܠ ܚܒܝܫܘܬܘ ܕܘܟܬܘ ܡܪܠܝ إنه ܗܢܝ ܢܣܝܘܢܐ. ܢܩܘܬܘ ܓܠܒܐ ܫܩܝܠܢ ܐܢ ܢܣܝܘܢܢܝ ܐܘ ܐܘܢܘ ܫܩܝܠܝܠܝ ܒܛܝܡܐ ܝܩܘܪܐ ܓܠܒܐ، ܝܥܢܝ dyr erfarenhet. ܢܩܘܬܐ ܓܠܒܐ ܟܬܠܢ ܡܬܠܘ ܠܟܘܒܥܢܘ ܕܡܪܢܘ ܠܗ ܡܬܠܘ ܚܕ ܟܬܝܘ ܒܘ ܣܘܪܝܘܝܐ. ܒܣ ܚܕ ܕܝܘܠܦ ܡܕܐ، ܕܣܘܝܡ ܡܕܐ، دائما ܫܦܝܪܘ ܝܘ إنه ܐܘ ܚܒܪܘ ܐܘ ܐܘ ܒܪܘ ܕܝ ܡܬܝܒܐ ܐܘ ܡܢ ܕܗܘܐ، ܡܢ ܢܣܝܘܢܐ غير إنه ܕܝܘܠܦܢܘ ܡܢܝܗܝ. ܠܘ إنه ܕܡܓܪܒܢܘ ܕܐܘܟܠܢܘ ܐܕܪܒܬ ܘܡܚܘܬܘ ܘܡܨܪܦܢܘ ܚܝܠܘ ܘܡܕܘܢܢܝ ܒܬܪ ܕܡܪܢܘ ܘܠܐ ܘܡܕܐ ܕܡܪܘܐ ܠܗ ܗܘ ܛܪܝܣܘ ܓܠܘܙܡ ܡܝܢܐ ܩܝܘ ܘܕܪܒܢܘ ܡܘܝܕܘܝܢܘ ܠܗ ܒܘ ܫܟܠܢܘ. ܝܥܢܝ ܐܘ ܚܝܠܘ ܕܡܝܬܨܪܦ ܗܘܠ ܕܡܘܬܬ ܠܝ قناعة ܕܐܘܢܘ ܡܛܝܢܘ ܠܗ إنه إذا ܩܕܪܬ ܕܝܠܦܬ ܡܢ ܢܣܝܘܢܝܕܝ بيكون ܗܢܘ ܡܕܐ ܓܠܒܐ ܛܘܒܘ ܝܘ ܙܘܠܝ ܐܘ ܕܪܒܝܕܘܟ ܘܐܘ ܚܝܠܢܘ ܕܟܬܘܐ ܓܒܘܟ ܬܪܝܠܝ ܣܝܡܬ ܠܗ، ܡܨܡܕܬ ܠܗ، ܣܝܡܬ ܠܗ ܣܦܘܪܐ، ܕܡܚܬܬ ܠܗ ܥܠ ܡܕܐ ܚܕܬܘ ܕܓܕ ܡܦܪܐ ܝܥܢܝ. ܟܝܬ ܡܕܐ ܚܕ ܓܠܘܙܡ ܝܘܠܦ ܐܘ ܐܫܘܬܘܣ ܕܐܕܝܘܡܐ ܕܟܘ ܥܝܫܝ ܘܐܢ ܢܘܫܐ ܕܟܬܢܐ ܥܒܘܕܐ ܐܦܐ ܕܝܠܦܝ، ܟܐܡܪܢܐ ܟܠ ܚܕ ܟܡܐ ܚܣܡܐ ܕܐܢܘܣܬܐ، ܡܩܐ ܬܥܒܐ ܐܝܢܐ ܪܟܝ ܟܘܙܝܐ ܕܐ conflict ܕܟܝܬܘ ܒܓܘܐ ܕܐ ܫܘܬܐܣܐ. ܚܕ ܡܐ ܚܬ ܗܘ ܚܝܠܢܐ ܟܠܗ ܥܠ ܦܠܚܘܢܐ ܟܡܛܝ ܗܘܐ ܐܝܢܐ، ܟܐܡܪܢ ܙܕܡܐ ܡܛܝܢܐ ܐܕܝܘܡ، ولو ܡܛܝܢܐ ܕܪܒܐ ܛܒܐ. ܒܣ ܥܠ ܐܡܐ ܕܘܢܐ ܕܡܫܓܠܘܟ ܥܠ ܢܣܝܘܢܐ، ܟܬ ܗܘܐ ܙܒܢܐ ܒ70 ܬܡܐ ܐܝܢܐ ܩܕ ܟܬ ܗܘܐ مثلا غلبة ܫܚܢܬܐ. ܟܐ ܡܟܬܒ ܫܡܐ ܒܟܬܒܐ ܒܣ ܠܐ غلبة. ܡܩܐ ܟܬ ܗܘܐ ܗܘܬܐ ܣܪ ܩܒܠ ܕܝܠܘܟ ܚܘܬ ܦܪܨܘܦܐ؟ ܐܝ ܕܪܒܐ ܗܬ ܡܐ ܚܣܬ ܗܘܐ؟ ܟܐ ܟܬܒܬ ܒܣ ܐܘܢܐ ܗܫ ܟܦܘܫ ܫܘܠܐ ܓܒܝ، ܡܩܐ ܟܬ ܗܘܐ concrete، ܡܩܐ ܡܐ ܚܣܬ ܗܘܐ، ܙܝܥܬ ܗܘܐ، ܘܦܠܚܘܢܐ، ܛܪܐ ܠܘܟ ܢܩ، ܡܦܬܟܪ ܠܘܟ ܢܩܐ ܡܕܐ ܛܪܬ ܡܘ ܦܠܚܘܢܐ. ܡܐ ܗܘܬܐ ܣܪ ܐܢܐ؟ ܒܘ ܙܒܢܐ ܕܐ ܗܘܬܐ ܣܪ ܕܐܡܐ ܕܘܢܐ ܕܐ تهديدات، ܕܐ ܠܘܚܘܡܐ، ܕܐ ܓܘܙܘܡܐ ܕܐܬܝܢ ܩܒܠ ܕܝܕܝ ܒܫܪܪܐ ܕܐܡܪܢܐ، ܝܘܡܐ ܠܐ ܡܦܬܟܪ ܠܝ إنه والله ܛܘܪܝܢܐ. ܘܒܬܪ ܠܟܘܕܢܐ ܒܠܟܐ ܗܢܘܣܬܐ ܠܟ ܕܟܪܢܐ ܝܩܪܬܐ ܒܫܡܐ ܒܣ ܟܬ ܗܘܐ ܝܩܪܬܐ، ܟܬ ܗܘܐ ܚܕ دائما ܕܚܙܐ ܗܘܐ ܠܝ، ܐܡܪ ܗܘܐ ܠܝ ܝܐ ܬܘܡܘ، ܝܐ ܬܘܡܘ، ܘܕܥܒܪ إنه ܒܒܝ ܡܐܬ ܡܢ ܙܒܢܐ. ܘܩܝܡ ܚܕ ܝܘܡܐ ܐܡܪ ܠܝ ܠܗ ܚܘܠܐ ܒܣ ܐܡܬ ܠܝ ܝܐ ܬܘܡܘ، ܝܐ ܬܘܡܘ، ܐܠܗܐ ܛܘܪܐ ܠܘܟ. ܐܘ ܚܕ ܒ10 ܝܘ، ܘܐܘ 10 ܒܚܕ ܝܠܗ. فܥܦܠܢ ܡܫܬܓܠܝܬܢܝ، يعني ܐܝ ܙܘܥܬܐ ܠܬ ܗܘܐ ܙܘܥܬܐ إنه والله ܕܡܗܙܡܢܐ ܒܣ ܚܫܘܒܐ، ܣܘܝܡܐ ܝܢܐ ܚܫܘܒܐ، ܒܠܟܐ ܐܘܦ ܐܘ ܕܝܕܝ ܣܬܐ ܕܢܦܠܢܐ ܐܝܒܗ، ܘܚܫܘܒܢܐ، ܕܣܡ ܗܘܐ ܠܝ ܚܫܘܒܐ ܠتهديد ܠܘܚܘܡܐ ܐܘ ܓܘܙܘܡܐ، ܘܕܡܕ ܠܝ ܐܘ ܩܢܘܢܐ ܣܘܝܕܝܐ، ܬܒܪ ܠܝ ܐܘ ܩܢܘܢܐ ܣܘܝܕܝܐ، ܕܐܘܝ ܥܕܬܐ إنه ܒܬܪ. ܟܬ ܗܘܐ سبب، يعني، ܝܥܢܝ، ܒܘ ܚܒܫ ܣܬܐ 9 ܝܘܡܐ. ܥܠ ܦܘܬܐ ܕܘ ܡܕܢܐ، ܕܘ ܦܘܕܢܐ ܕܣܡ ܠܝ، ܝܬܘܢܐ 9 ܝܘܡܐ ܒܟܪܘܢܐ ܒܒܫ ܗܟܬܪ، ܘممنوع ܠܐ ܣܦܪ ܝܘܡܐ ܠܐ ܕܡܓܠܐ tidningar ܐܘ تلفزيون ܐܘ ܚܝܠܐ ܡܕܐ. ܘܒܫܪܪܐ معاملة غلبة، ܗܘ ܕܠܐ عايش ܐܘ ܕܠܐ ܚܙܐ ܠܗ إنه ܟܪܘܢܐ ܒܪܫ ܗܟܬܬ ܘܡܝܬܚܐ ܬܥܠܘܩ ܣܬܡܦܠ على أساس إنه ܕܟܬ terrorist ܪܒܐ ܡܣܪܕܢܐ ܡܕܘܢܐ ܒܘܫ ܟܠܢܐ، ܒܠܟܐ ܠܝܒܗ ܕܦܗܡ ܘܕܘܕܐ ܗܘ ܫܪܪܐ ܡܩܪܐ ܒܣ ܕܝܡܐ. ܗܕܐ ܐܝܢܐ ܫܬܐ ܗܘܐ؟ 83؟ ܠܐ، ܒ80، ܒ80، ܝܐ. ܒܬܪ ܡܘ ܩܛܠܐ ܕܗܘܝ ܗܘܐ؟ ܝܐ، ܝܐ. ܟܬ ܗܘܐ ܕܘܥܠܐ ܡܘܕ، ܝܐ. ܡܟܬܘܒܐ غلبة ܒܡܓܠܝܘܬܐ، حتى ܡܬܫܓܠ ܗܘܐ ܒܛܝܒܐ ܒܘ program ܟܬ ܗܘܐ ܝܩܘܪܐ ܕܟܠܗ ܐܣܪ ܠܟܘܕ ܐܢܐ ܡܢ ܟܢܒܐ ܦܝܬ ܗܘܐ. ܝܐ. ܡܬܫܓܠ ܗܘܐ ܥܠ ܐܝ ܡܛܟܣܬܐ، ܥܠ ܐܘ ܚܘܝܕܐ، ܡܬܐܡܪ ܗܘܐ ܥܠܝܟܘ terrorist. ܝܐ. ܘܗܘܟܐ ܡܕܘܢܐ ܘܟܡܚܟܬ ܒܘܟܬܘ، ܐܡܐ ܕܘܢܢܝ ܕܟܬܢܐ غلبة interessant ܐܠܢ ܐܕܝܘܡ ܕܟܡܚܝܣܝܢܐ ܐܘ ܣܘܝܕ ܠܐ ܟܡܫܓܠ ܥܠ ܐܘ ܥܡܐ ܣܘܪܝܝܐ، ܕܠܐ ܗܘܐ ܡܝܢܐ ܥܠ ܐܘ football، ܟܗܘܐ ܥܠ ܓܘܠܘܝܐ ܡܘ ܥܝܪܩ، ܠܐ ܟܡܬܫܓܠ ܒܘ ܫܟܠܐ، ܒܣ ܒܘ ܙܒܢܐ ܠܬ ܗܘܐ ܗܘܟܐ. ܝܐ. Huvudnyhet ܗܘܝܬܘ. ܐܝ ܕܪܒܐ ܡܚܝܣܬ ܗܘܐ، ܝܥܢܝ، ܡܢ ܪܚܫܐ ܟܬ ܗܘܐ ܓܒܝܟܘ، ܗܬܘ ܡܫܬܥܘܬ ܗܘܐ ܒܚܩܠܐ ܕسياسة ܝܩܘܪܬܐ ܒܓܘܐ ܕܣܘܝܕ. ܒܛܝܒܐ، löpsedlar، första sidor Aftonbladet، ܡܝܟܘܟܐ ܒܚܒܫ ܝܘܗܢܐ، ܫܡܐ ܟܘܬܐ ܚܘܬ ܦܠܝܡ ܐܠܢ ܐܕܝܘܡ. ܝܘ ܛܪܝܣܐ ܝܘ ܩܛܪܐ ܟܬ ܗܘܐ ܥܠܝܡܘܬܐ، ܝܥܢܝ ܐܘ ܡܕܐ ܟܐ ܚܙܝܢܐ ܟܐ ܟܬܒܢܐ ܣܝ ܥܠܘܟܐ، ܟܡܢܐ ܟܬ ܗܘܐ ܗܝܡܢܘܬܐ، ܐܝ ܥܠܝܡܘܬܐ ܕܟܬ ܗܘܐ ܒܘ ܙܒܢܐ ܡܦܬܟܪܝ ܗܘܐ ܝܢܐ كأنه ܟܝܒܢ ܡܫܚܠܦܝܢܐ ܒܪܝܬܐ، ܝܥܢܝ ܟܬ ܗܘܐ ܗܝܡܢܘܬܐ ܒܘ ܫܟܠܢܐ، ܡܗܝܡܢܝ ܗܘܐ ܝܢܐ ܐܝܒܐ. ܘܐܚܢܢ ܣܬܐ غلبة exotisk ܗܘܐ ܝܢܐ ܠܫܢ ܕܘ ܥܡܐ ܣܘܝܕܝܐ ܐܘ ܕܐ ܫܘܬܐܣܐ. ܘܚܙܢ ܗܘܐ ܐ ܫܘܬܐܣܐ ܕܗܘܝ ܗܘܐ ܠܗ ܡܢܝܢܐ ܒܓܠܒܐ ܕܡܝܢܐ ܬܘܪܟܝܐ ܗܘܐ ܝܢܐ، ܐ ܦܝܢܠܢܕܝܐ ܘغير ܡܢܝܐ، ܟܬ ܗܘܐ ܠܗ ܚܘܝܕܐ، Riksförbund ܡܕܘܢܐ، ܒܣ ܐܚܢܢ ܐܘ Riksförbund ܕܝܠܢ ܒܫܪܪܐ، ܝܥܢܝ ܢܦܩ ܗܘܐ ܣܡ ܗܘܐ ܠܗ ܡܕܘܢܐ ܓܠܒܐ ܫܦܝܪܐ، ܡܚܣܘܕܝ ܗܘܐ ܠܢ ܓܠܒܐ، إنه والله ܟܡܘ ܥܠܝܡ̈ܐ ܕܟܬܢܐ ܢܥܝܡ̈ܐ ܒܘ ܫܟܠܢܐ ܟܣܝܡܝ ܦܠܚܘܢܐ ܗܘܟܐ ܪܒܐ. ܐܡܐ ܕܘܢܢܝ ܛܪܠܗ ܕܡܝܫܠܛܝ ܝܐ ܒܗܪܐ ܥܠܝܢܐ ܙܬܪ حتى ܠܐ ܣܘܝܕܝܐ إنه، مثلا ܟܬܒ ܠܗ، ܟܬ ܗܘܐ group ܗܝ ܘܠܝܬܐ ܠRikskriminalen ܒܘ ܣܘܝܕ إنه ܕܣܝܡܝ rapport، ܐܘ ܕܣܝܡܝ undersöka ܫܘܘܠܐ ܥܠ ܐܘ ܥܡܐ ܕܝܢ. ܗܘܢ ܐܣܝܪ̈ܝܐ، ܗܘܢ ܣܘܪ̈ܝܢܐ، إنه ܥܠ ܐܝ ܓܠܘܬܐ، ܥܠ ܐܘ ܐܝܩܘܢܘܡܝܣܟ ܒܪܬܣܠܝܗܝ، ܥܠ ܣܘܪ̈ܚܢܐ ܚܕܟܡܐ ܒܝ ܡܫܚܬܐ ܒܡܝܕܘ ܢܢܝ، ܘܠܐ ܠܥܠܡܢܝ ܟܠܝܗܝ ܟܬܒܐ ܪܝܟܬܢ، ܒܣ ܐܢܐ ܠܐ ܟܐ ܟܬܒܝ، ܟܡܝ ܪܝܟܬܢ على أساس إنه ܗܢܝ ܓܕ ܣܝܡܝ ܐܬܪܐ ܒܓܘ ܕܐܬܪܐ. ܐܝܟܘ ܟܬܒܐ ܒܗܦܫܐ ܝܥܢܝ. ܟܬܠܢ ܚܕ ܚܦܣܘܝܐ ܕܢܚܐ ܙܡܢܐ ܡܪܘܐ دائماً ܟܝܬܘ ܬܪܝ ܓܫܪ̈ܐ ܪܒܐ ܒܣܕܪܬܢܝ ܡܘܚܝܢܐ ܬܪܝ ܓܫܪ̈ܢܝ ܣܢܕܢ ܒܝܬ ܢܗܪܝܢ ܢܪܟܐ وخلاص. ܒܘ ܙܒܢܢܐ ܐܝܢܐ ܩܕ ܟܬܒܐ مثلاً غالب ܫܚܢܬܐ ܕܓܪܝ ܟܠ ܡܝܕܐ، ܡܐܝܟܐ ܗܬ ܡܚܝܣܬ ܗܘܐ ܘܐܬܐ ܗܘܐ ܕܡܚܪܒܝ ܗܘܐ ܙܘܬܪ، ܗܬ ܚܘܬ ܦܪܨܘܦܐ، ܗܬ ܗܘܐ ܚܒܪܢܝܕܘܟ ܘܐܘ ܙܘܥܐ ܐܬܘܪܝܐ ܚܘܝܕܐ ܡܬܟܣܐ، ܡܐܝܟܐ ܐܬܝܐ ܗܘܐ ܐܝ ܕܪܒܐ، ܗܬ ܠܟ ܐܘܚ ܡܫܢܐ، ܡܐܝܟܐ ܗܬ ܟܡܚܝܣܬ ܐܬܝܐ ܐܝ ܕܪܒܐ ܪܒܬܐ ܩܘܝܬܐ ܠܦ ܐܘ ܙܘܥܐ ܡܬܢܝܐ؟ ܝܐ ܐܢܐ ܟܡܪܢܐ ܡܪܠܝ غالب ܢܩܘܬܐ ܒܬܪܣܬܐ إنه ܟܬܒܐ ܡܫܠܛܘܬܐ ܩܕ ܟܡܝ ܒܘ ܣܘܝܕ إنه والله ܓܠܙܡ ܕܕܥܝ إنه ܡܢ ܥܡܘܢܐ، ܡܢ مطالب سياسية ܟܬܠܢ ܦܘܠܝܛܝܩܝ̈ܐ، ܡܢ ܬܒܥܘܬܐ ܘܐܘܚܐ ܡܝܕܘܢ̈ܐ ܟܬܠܢ، ܡܩܫܪܪܢ̈ܐ ܘܡܝܕܐ ܕܟܒܥܝܢܐ ܕܣܝܡܝܢܐ ܠܗ ܘܗܘܚܐ ܡܝܕܘܢ̈ܐ. طبعاً ܡܓܒܝܐ ܟܬܒܐ interesse ܡܥܢܝܢܘܬܐ إنه ܕܥܒܪܝ ܣܝܡܝ infiltriera ܘܕܥܒܪܝ ܒܝܢܘܬܗ ܕܘܐ ܡܝܕܢ ܕܕܥܝ ܡܩܐ ܟܝܬ ܫܪܪܐ ܡܡ ܡܝܕܘܢܢܝ ܝܥܢܝ. ܒܣ ܗܬ ܟܘܕܥܬ ܥܘܕܐ ܐܝܢܐ ܩܕ ܟܡܚܟܬ ܐܘ ܡܝܕܢܐ ܫܡܐ ܢܘܟܪܝܐ ܝܠܗ ܐܕܝܘܡܐ. ܒܣ ܒܘ ܙܒܢܢܐ ܠܝܬ ܗܘܐ ܗܘܚܐ. ܝܐ، ܒܘ ܙܒܢܢܐ ܠܝܬ ܗܘܐ، ܟܝܬܐ ܟܬܝܒܐ ܝܥܢܝ ܒreport إنه ܕܡܫܓܠ group ܟܡܝܠܐ ܡܡ ܡܪܙܘܬܐ ܕܘ ܣܘܝܕ ܘܡ Rikskriminalpersonal ܡܝ ܬܡܐ إنه ܕܡܦܬܫܝ ܥܠ ܡܝܕܘܢܢܝ ܕܕܥܝ إنه والله ܡܩܐ ܟܝܬ ܡܢ ܟܒܥܝܢܐ ܕܣܝܡܝܢܐ ܝܥܢܝ. ܘܒܣ ܐܝ ܕܪܒܐ ܐܢܐ ܟܡܪܢܐ، ܝܥܢܝ، احنا دائماً ܡܝܠܘܓܠ، ܐܝ ܕܪܒܐ ܦܝܣܐ ܕܟܬܝܐ، ܠܐ ܫܘܬܐ ܣܝܕܢ ܟܠܗ ܒܙܢܐ ܓܘܢܝܐ، ܝܥܢܝ، احنا ܚܘܒܘܟ ܝܐ ܡܝܠܘܓܠ. ܐܝܢܐ ܩܐ احنا ܕܠܐ ܒܝܢܐ ܕܪܒܐ، ܕܠܐ ܒܝܢܐ ܕܪܒܐ إنه والله ܕܗܘܝܢܐ ܕܪܐ ܝܪܝܟܐ ܠܫܢ ܕܓܝܪ interesse ܐܘ ܡܝܕܘܢ̈ܐ ܒܘ ܫܟܠܢܐ. ܟܡܪܢܐ، okay، ܒܡܬܪܘܬܐ ܟܠܝܗܝ ܟܝܬܐ ܦܬܫܐ، ܟܝܬܐ ܟܒܥܝ ܕܕܥܝ إنه ܡܢ ܟܝܬܐ ܓܘ ܕܘ ܐܬܪܬܐ، ܡܝܕܘܢ̈ܐ ܢܘܪܡܠܢ̈ܐ ܝܥܢܝ ܐܢ ܡܝܕܘܢܢܝ، ܒܣ ܐܫܘܬܐ ܣܝܕܢ ܕܟܬܢܐ ܒܘ ܦܠܚܢܐ ܗܢܝ ܢܩܐ ܕܘܢ ܡܗܝܡܢ̈ܐ ܘܕܠܐ ܡܚܝܢܝ ܚܕܘܕܐ ܟܡܪܢܐ، ܐܘ ܦܠܚܢܐ ܟܝܠܗ ܕܦܘܫ ܘܕܩܘܡ. ܒܣ ܐܚܢܐ ܐܝ ܕܪܒܐ ܡܝܠܘܓܠ ܟܝܠܗ ܠܢ ܙܘܕ ܒܠܟܝ. ܒܣ ܐܝܢܐ ܩܐ ܗܬ ܚܘܙܐ ܒܘ ܥܡܐ ܕܐܬܝ ܒ70ܝܬ ܠܣܘܝܕ، أغلب ܡܢܗ ܡܘ ܛܘܪܐ ܩܪܝܐ، ܟܬܒܬܐ ܠܝܬ ܗܘܐ، ܫܘܬܐܣܐ ܠܝܬ ܗܘܐ، ܐܬܢ ܠܐܬܪܐ ܚܕܬܐ، طبعاً ܓܘ ܩܛܪܐ ܘܓܘ، ܝܥܢܝ، conflict. ܡܢ ܕܘܪܐ ܟܬܒܐ ܝܠܗ ܐܝ ܥܕܬܐ ܟܡܚܝܣܬ ܕܡܥܘܢܐ ܐܘ ܥܡܐ ܕܡܝܛܟܣ ܪܘܚܗ ܡܕܪܒܕܣ ܐܘ ܡܕܪܒܕܐ ܕܪܒܐ ܕܐܬܝ ܡܝ ܬܡܐ. ܠܐ ܟܡܚܝܣܬ ܟܝܬ ܡܫܬܐܠܢܘܬܐ ܚܘܬ ܩܕ ܒܫܘܬܐܣܐ ܗܘܚܐ ܟܬܠܗ ܕܘܪܐ ܝܩܘܪܐ ܡܢ ܕܘ ܥܡܐ؟ ܠܝܬ ܟܫ ܕܘ ܕܘܪܐ ܕܝ ܥܕܬܐ، ܐܢܐ دائماً ܡܪܠܝ ܒܫܬܐ ܠܕܝܕܝ ܡܝܩܡ ܣܬܐ ܕܘܪܐ غالب ܪܒܐ ܝܘ. ܐܝ ܥܕܬܐ ܟܬܒܐ ܦܠܚܝܕܘܐ ܕܪܒܐ ܒܕܘܟܬܐ ܕܘ ܕܪܒܢܐ ܕܡܬܠܐ. ܐܘ ܕܪܒܐ ܕܡܬܠܐ، ܟܝܒܝ ܕܡܪܢܐ دائماً ܟܘܕܝܢܐ ܠܗ ܡܬܠܐ ܐܫܬܐ ܡܠܝ ܕܚܣܝܐ ܐܦܪܝܡ ܥܒܘܕ ܕܣܝܡܘ ܠܗ ܒܫܢܬܐ ܕ1996 ܒܘ ܣܘܝܕ. إنه ܠܝܬ ܦܪܫܘܢܐ، احنا ܚܕ ܥܡܐ احنا، ܗܘܢ ܟܠܕܝܐ، ܗܘܢ ܣܘܪܝܝܐ ܐܪܬܘܕܘܟܣ، ܗܘܢ ܣܘܪܝܝܐ ܢܣܛܘܪܢܝܐ ܘܐܬܘܪܝܐ ܐܫܘܪܝܐ ܢܣܛܘܪܢܝܐ، ܗܘܢ حتى ܡܪܘܢܝܐ، إنه ܡܫܒܗܠܗ ܐܗܐ ܥܕܬܐ ܬܢܝ ܕܟܝܬܐ ܒܝܢܬ ܕܘ ܥܡܐ ܕܟܘܠܝܗܝ، ܒܝ ܥܕܬܐ ܕܟܝܬܐ ܒܐܢܓܠܬܪܐ، إنه ܥܡܐ ܐܢܓܠܝܙܝܐ ܝܘ، ܒܣ ܐܘ ܥܡܐ ܐܢܓܠܝܙܝܐ ܦܪܝܫܐ ܝܘ، ܟܬܠܗ ܥܕܬܐ ܡܫܚܠܦܬܐ. ܟܬܠܗ ܥܕܬܐ ܐܪܬܘܕܘܟܣܝܬܐ، ܟܬܠܗ ܥܕܬܐ ܟܬܘܠܝܟܝܬܐ، ܟܬܠܗ ܥܕܬܐ ܦܪܣܒܝܬܪܢܝܬܐ، ܟܬܠܗ ܡܐ ܥܕܬܐ ܟܘܠܝܗܝ. ܒܣ ܟܛܥܢ passport، ܟܛܥܢ nationalitet إنه ܐܢܓܠܝܙܝܐ ܝܘ ܝܥܢܝ. ܗܢܐ ܐܘ ܓܒܝܐ، ܗܢܐ ܐܘ ܘܠ ܕܓܠܙܡ ܕܣܝܡܘܐ ܐܝ ܥܕܬܐ ܒܝܢܬ ܕܘ ܥܡܐ، ܐܝܢܐ ܩܝܐ ܓܕ ܡܛܦܝܘܐ غلبة ܡܝ ܢܘܪܬܝ ܕܓܥܝܓܐ ܗܠ ܐܕܝܘܡ ܒܝܢܬ ܕܘ ܥܡܐ، إنه ܒܒܐ ܗܬ ܒܝ ܥܕܬܬܝ، ܗܬ ܗܘ ܚܕ ܐܚܪܢܐ ܗܘ ܚܕ ܒܘ ܒܘܫ ܓܠܢܐ، ܒܣ ܐܚܢܐ ܩܐ ܥܡܐ. ܒܣ ܐܝܢܐ ܩܐ ܚܕ ܕܚܘܙܐ ܒܘ conflict ܡܝ ܩܨܪܐ ܕܝ ܥܕܬܐ ܕܐܗܐ. ܐܝ ܕܪܓܐ ܡܦܬܟܪܐ ܕܚܝܪܝ ܗܘܐ ܗܢܟ ܐܦܚܘ ܐܘ ܐܝܒܘ ܩܐ ܒܘ ܦܠܚܘܢܐ، ܒܘ ܙܘܥܐ ܐܘܡܬܢܝܐ، ܟܬ ܗܘܐ ܠܦܠܝܐ، ܝܥܢܝ ܟܬ ܡܓܒܝܐ ܕܙܝܥܝ ܗܘܐ ܥܠ، ܝܥܢܝ، ܦܘܣܝܚܘܢ ܐܘ ܙܝܥܝ ܕܡܚܪܘܬܘ ܒܥܕܬܐ، ܡܝܬܘܬܘ ܕܘܟܬܝܐ. ܡܓܪܒ ܠܘܟ ܡܚܬܬ ܪܘܚܘܟ ܡܝ ܩܨܪܐ ܚܪܬܐ ܕܚܘܙܬ ܩܝ ܗܘܚܐ ܐܦܝܘܪܝܐ ܟܘܢܢܐ؟ ܝܐ ܘܫܘ ܠܘ ܟܘܬ، ܝܥܢܝ، ܗܬܘ ܒܩܐ ܐܝܟܠܝܬܐ ܕܟܘ ܡܫܟܠ ܗܘܐ. ܗܬܘ. ܝܐ، ܐܚܢܐ ܐܝ ܟܠܝܬܝܕܢ ܟܐ ܥܕܝܢܐ ܪܝܘܢܐ إنه ܐܝ ܥܕܬܐ ܘܐܝ ܦܘܠܝܛܝܩܝ ܕܡܦܪܘܫܝ ܡܚܕܘܕܐ. إنه ܐܝ ܥܕܬܐ ܕܦܝܫܘ ܓܘܐ ܕܝ ܥܕܬܐ، ܬܘܕܝܬܘ ܥܕܬܐ ܡܫܝܚܐ ܘܗܘܚܐ ܡܕܘܢܐ. ܘܒܬܪ ܐܦ ܦܠܚܘܢܐ ܦܘܠܝܛܝܩܝܐ ܡܕܘܢܢܝ ܕܡܛܪܢ ܐܝ ܥܕܬܐ ܕܡܦܪܘܫܘ ܡܕܘܢܢܝ ܝܥܢܝ. ܒܣ ܐܝ ܥܕܬܐ ܓܘܝܢܐ ܚܕ ܕܥܕܬܐ ܗܬܘܣܬܐ إنه ܡܝ 2000 ܫܢ̈ܐ تقريبا، ܐܝܐ ܝܘ ܡܣܬܠܡܬܘ ܐܘ ܫܘܠܛܢܐ ܦܘܠܝܛܝܩܝܐ ܥܠܡܝܐ ܗܘܝ ܘܬܘܕܝܬܢܝܐ. ܘܟܡܚܘܐ ܒܣܡܐ ܐܘ ܡܕܢܐ، ܝܥܢܝ ܒܠܟܐ ܒܣܝܡܐ ܝܘ، إنه ܡܕܘܡܝܐ ܠܗ. ܒܪܢܬܪܘܬܢܐ ܟܕ ܐܬܝܢܐ ܡܢܝܗܝ perfect ܗܘܐ، ܝܥܢܝ ܛܒܐ، ܡܝ ܗܘܐ والله ܐܘ ܚܣܝܐ ܐܘ ܦܛܪܝܪܟܐ ܘܟܬ ܠܗ ܐܘ ܩܫܐ ܘܟܬ ܠܗ واسطة ܟܐ ܒܬ ܙܘܝܢ ܡܪܬܐ ܦܠܢ ܚܡܘܚ ܒܫܝܘ ܐܘ ܕܘܒܝܠܗ ܫܘܓܠܐ ܒܦܠܢ ܕܘܟܬܐ، ܟܬ ܗܘܐ ܡܕܘܢܢܝ. ܒܣ ܗܪܟܐ ܒܘ ܣܘܝܕܝܐ ܟܢܘ ܝܬܘ ܡܫܚܠܦܬܘ ܥܠ ܐܘ ܡܕܢܐ ܕܟܬ ܝܘ ܬܡܐ. ܘܡܘܚܐ ܓܠܘܙܡ ܐܝ ܥܕܬܐ ܕܦܗܡܐ ܗܘܐ إنه ܐܝ ܕܪܓܐ ܐܝ ܥܕܬܐ ܣܘܝܕܝܬܐ، إنه ܦܪܝܫܝ ܡܚܕܘܕܐ، ܝܥܢܝ، ܐܝ ܦܘܠܝܛܝܩܝ ܘܐܝ ܥܕܬܐ، إنه. ܒܣ ܒܥܝܢ ܙܒܢܐ ܡܠܦܢܐ، ܝܥܢܝ، ܟܝܬ ܡܬܠܐ غلبة ܒܝ ܣܓܝܐ ܒܝ ܥܕܬܝܕܢ ܡܟܬܒ ܙܒܢܝܕܐ ܦܪܨܘܦܐ ܕܩܝܡܝ، ܝܥܢܝ، ܡܕܐ ܟܠܝܬܐ ܠܐܘܡܬܢܝܘܬܐ، ܗܬ ܡܪܠܘܟ ܟܬܒܠܘܟ ܡܟܬܒܣܬܐ ܙܡܪܘܬܐ ܙܡܪܝܬܐ ܥܠ ܒܒܠ ܘܢܝܢܘܐ، ܡܕܠܘܟ ܝܠܦܢܐ ܚܕ غلبة معاملة ܒܝ ܥܕܬܐ ܒܕܝܪܐ. ܝܥܢܝ، ܟܝܬ، طبعا، ܐܝ ܥܕܬܐ ܣܩܛ ܛܒܘܬܐ غلبة ܣܬܐ. ܝܐ، ܨܘܠܢܓܐ، ܗܘܠ ܕܟܬ ܗܘܐ ܐܘ ܫܘܠܛܢܐ ܘܚܕ ܟܡܝ ܗܢܐ ܐܘ ܪܝܫܐ ܕܘܬܘܬܐ. ܝܥܢܝ، ܕܡܝܢܐ ܒܝܕܠܘ ܙܥܦܪܢ، ܬܡܐ ܗܘܢܐ ܝܠܦܢܐ ܙܡܝܪ̈ܘܬܢܝ ܕܢܘܢܬܝܐ ܕܟܘܠܝܐ. ܚܨܝܢܐ ܒܨܠܐ ܘܦܝܠܐ ܚܣܝܐ ܐܠܝܣ ܟܡܩܝܐ ܡܝܩܡ ܘܡܠܦܢܐ ܘܕܝܪܝܐ ܗܘܐ ܒܝܕܠܘ ܙܥܦܪܢ. ܗܘ ܡܘܠܦ ܗܘܐ ܠܢ ܕܥܝܪ ܒܪܘ ܕܘܪܝܬܐ ܘܚܙܝ ܘܩܘܠܐ ܐܠܗܝܐ ܟܬܒܐ ܠܗ غلبة ܩܘܠܐ ܒܣܝܡܐ ܡܘܠܦ ܗܘܐ ܠܢ. ܗܘ ܙܡܪ ܗܘܐ ܠܢ ܡܘܬ ܒܝܬ ܢܗܪܝܢ، ܢܝܢܘܐ ܘܒܒܠ، ܐܬܪܘܬܢ ܘܡܠܟܘܬܢ. ܘܚܕ ܟܘܬܒܢܐ ܣܬܐ غلبة ܢܩܒܬܐ، ܝܘܡܐ ܠܐ ܗܘ، ܠܐ ܚܣܝܐ ܝܘܚܢܢ ܕܘܠܒܢܝ، ܠܐ ܢܘܢ ܦܐܝܩ، ܠܐ. ܝܥܢܝ، ܐܘ ܡܕܐ ܕܟܬܒܐ، ܟܘܠܝܐ ܟܬܒܐ ܥܠ ܢܝܢܘܐ ܘܒܒܠ، ܥܠ ܐܬܪܘܬܝܕܢ، ܥܠ ܡܠܟܘܬܝܕܢ. ܝܘܡܐ ܠܐ ܟܬܒܐ إنه والله ܕܡܝܢܐ ܐܘܫܥܢ، ܡܘܝܬܢ ܠܗ symbol ܠܐܘܪܡܝܘܬܐ، ܘܗܢܐ ܡܕܐ ܬܪܝܨܐ ܝܘ. ܝܘܡܐ ܠܐ ܡܪܐ إنه والله ܐܘܫܥܢ ܕܪܢ ܣܘ ܐܘ ܐܬܪܝܕܢ ܐܘ ܐܝ ܡܕܝܢܬܐ ܕܡܫܬܒܚܝܢܐ ܗܝ ܡܕܐ. ܝܥܢܝ، ܐܡ ܡܕܘܢܢܝ ܝܠܝܦܝܢܐ ܠܗ، ܐܘܢܐ ܝܠܦܢܐ ܠܗ ܬܡܐ. ܦܟܡܪܢܐ ܗܘܠ ܗܢܐ ܣܬܐ ܒܠܟܐ ܠܐ ܬܘܝܢܐ غلبة ܡܢܝܗܝ ܡܝ ܕܒܝܬܢܐ ܚܕ ܟܡܝ ܐܘ ܪܓܝܫܐ إنه ܡܢ ܡܠܦܝ ܗܘܐ. لأن ܒܘ ܠܫܢܐ ܣܘܪܝܝܐ ܟܬܒܢܝܐ ܗܘܐ، ܘܒܘܫ ܓܠܢܐ ܚܫܘܝܐ ܗܢܐ ܝܥܢܝ، ܕܚܙ إنه ܣܟܦܢܐ ܡܢܝܗܝ. ܗܬܘ ܚܕ ܥܠܝܡ̈ܐ ܒܙܒܢܐ ܗܘܐ ܐܕܡܘ ܫܚܝܢܐ ܘܟܬܪܟܘ ܗܝܡܢܘܬܐ ܒܘ ܦܠܚܘܢܐ ܘܚܙܘܬ ܗܘܐ ܚܘܠܡܐ ܠܘ ܥܡܐ. ܟܒܠܟܘ ܣܝܡܘܬܘ ܡܕܐ ܡܫܚܠܦܐ ܠܦܝ ܥܕܬܐ ܕܠܐ ܡܛܝ ܗܘܐ ܠconflict. ܗܬܘ ܟܒܠܟܘ ܣܝܡܘܬܐ ܟܡܕܢܝ ܗܘܝ ܢܘܡܢܬܝܢܐ ܠܘܢܐ. ܟܡܪܢܐ، ܒܠܟܐ ܡܕܘܢܐ غلبة ܢܥܝܡܐ ܕܠܐ ܬܘܐ ܠܗ ܡܥܬܪܢܘܬܐ، ܝܥܢܝ، ܣܝܡܝܘ power ܟܢ ܡܫܚܠܦܝ ܗܝ ܟܢܘ ܝܬܘ ܕܐܕܝܘܡܐ. ܠܐ ܩܛܥ ܡܢܕܝ، لأن ܐܘ ܗܢܐ ܝܣܠܝ ܬܢܝܢܕܢ ܒܚܪܝܬܐ، ܐܘ ܡܕܐ ܕܟܐ ܚܙܝܢܐ ܠܗ إنه ܐܝ ܡܨܘܬܐ، ܐܘ conflict ܕܝ ܥܕܬܐ ܥܡ ܐܝ ܥܠܝܡܘܬܐ ܥܡ ܡܢܝ، ܗܘ conflict ܐܘ ܡܨܘܬܐ ܕܥܠ ܐܘ ܫܘܠܛܢܐ. ܝܥܢܝ، ܠܐ ܬܘܐ ܡܨܘܬܐ إنه والله ܐܚܢܐ ܡܫܬܥܝܢܐ ܒܘ ܝܠܦܢܐ ܡܫܝܚܝܐ، ܐܘ ܡܫܚܠܦܝܢܐ ܐܘ ܝܠܦܢܐ ܡܫܝܚܝܐ، ܐܘ ܡܕܘܢܐ ܒܘܫ ܓܠܢܐ. ܘܚܕ ܫܡܥܝܬܐ ܡܫܡܥ ܠܝ ܗܬܘ ܐܝܡܢ ܕܐܬܝ ܢܩܐ ܕܣܝܡܘܠܝ ܢܩܐ ܕܐܒܝ ܒܘ ܣܘܢܗܕܘܣ ܕܦܘܪܫܬܐ، ܟܘܠܢܐܝܬ ܡܝ ܥܕܬܐ، إنه ܡܪܠܝ ܡܢ ܝܘ ܝܚܬܝܬܝܕܢ. ܚܙܠܟܘ ܝܘܡܐ ܡܕܐ إنه والله ܐܚܢܢ ܣܪܕܠܢ ܠܬܘܪܐ ܘܠܝܫ ܡܫܘܪܕܘ. ܚܙܠܟܘ ܝܘܡܐ إنه والله ܡܫܬܥܝܠܢ ܒܘܝܬܘܢ ܡܫܝܚܝܐ ܠܘ. ܚܙܠܟܘ ܝܘܡܐ ܡܚܪܒܠܢ ܥܕܬܐ ܠܘ. ܚܙܠܟܘ ܝܘܡܐ إنه ܕܠܬܢܐ ܐܚܢܢ ܚܕܐ ܡܢ ܫܡܫܘܢܐ ܕܘ ܠܫܢܐ. ܘܐܚܢܢ ܗܠ ܝܚܛܝ ܦܝܕܢ إنه ܕܡܠܦܠܢ ܠܥܡܐ ܕܡܝܢܐ ܬܘܕܝ ܘܫܘܒܩܢܐ ܡܚܠܦ ܕܡܝܢܐ شكرا ܘܥܘܙܪܕܝܠܢ. ܘܒܘ ܫܪܪܐ ܗܢܐ ܝܥܢܝ. ܝܥܠܝܡܘܬܐ ܐܬܘܪܝܬܐ ܘܡܕܢܢܝ ܠܐ ܡܪܐ ܡܕܢ̈ܐ ܡܚܪ̈ܒܢܐ غير ܡܝ ܛܒܘܬܐ ܠܥܕܬܐ ܝܥܢܝ. ܦܐ ܐܘ ܫܘܐܠܐ ܚܪܝܐ ܫܘܠܛܢܝܐ. ܗܝ ܕܒܩ ܡܚܝܣܬ ܪܘܚܘܟ ܚܕ ܝܘܡܐ ܠܦܝ ܬܘܕܝܬܐ ܘܕܝ ܥܕܬܐ. ܟܝ ܡܘܚܕܡܬ ܦܣ. ܗܕܐ ܡܢܐ ܦܣ. ܗܕܐ ܡܗܝܡܢܐ، ܠܐ، ܠܐ ܡܗܝܡܢܐ. ܡܗܝܡܢܐ ܒܚܝܠܐ ܐܠܗܝܐ، ܡܗܝܡܢܐ إنه ܟܝܬܐ ܚܝܐ، ܝܥܢܝ ܕܠܬܢܐ ܒܣ ܪܘܚܝܢܐ ܒܘ ܐܘܢ ܢܫܘܡܢܐ، ܒܘ ܟܘܢܢܐ، ܝܥܢܝ ܟܬܠܝ ܗܝܡܢܘܬܐ ܐܘܚܐ. ܒܣ ܟܝܬܐ ܡܕܢ̈ܐ ܕܡܝܢܐ ܒܠܟܐ ܕܠܬܢܐ ܒܘ ܪܥܝܢܐ ܕܟܗܢ̈ܐ ܐܘ ܕܘ ܩܠܝܪܘܣ ܒܙܢܐ ܓܘܢܝܐ ܕܝܢ. غلبة ܡܩܘܠܘܢ ܣܝ ܠܐ ܢܥܒܘ ܡܚܬܢܐ ܝܥܢܝ. ܒܣ ܟܡܢܐ ܟܝܬ أغلب ܥܡܐ ܟܬܠܗ، ܝܥܢܝ، ܫܘܐܠܐ ܥܠ ܡܕܢܢܝ ܐܕܝܘܡܐ. ܡܩܡ ܡܪܦܝܢܐ ܐܘ ܫܘܐܠܐ ܕܝ ܥܕܬܐ. ܟܝܬ ܕܘܟܬܘܟ ܡܚܟܬ، ܝܐ ܬܝܒܬ ܥܡ ܐܘ ܦܛܪܝܪܟܐ ܝܥܩܘܒ ܬܠܝܬܝܐ. ܘܡܪܘܐ ܠܘܟ ܚܒܪܐ، ܝܥܢܝ ܒܣܬܡ. ܡܩܒܠ ܟܝ ܒܚܕܡܬ ܫܡܘ ܡܚܟܬ. ܝܐ، ܦܛܪܝܪܟܐ ܝܥܩܘܒ ܬܠܝܬܝܐ، interessant ܘܡܥܢܝܢܐ ܗܘܐ غلبة ܕܝܢ، ܝܠܝܦܐ ܗܘܐ ܟܝ ܒܝܕ ܡܪܢܐ ܘܟܬܒܠܗ ܩܘܠܐ ܐܠܗܝܐ غلبة ܩܘܠܐ ܒܣܝܡܐ. ܐܘ ܝܘܡܐ ܕܐܬܝܢܐ ܡܠܒܢܢ ܘܓܕ ܡܕܘܡܐ ܗܘܐ ܐܝ ܕܘܪܬܐ. ܡܫܬܥܝܠܗ ܕܘܪܐ ܒܘ ܫܪܪܐ ܠܐ ܟܬܒܠܝ ܡܕܢ ܠܐ ܬܝܒܘ ܒܘ ܟܬܒܐ. إنه ܕܡܟܠܐ ܐܝ ܕܘܪܬܐ، ܗܘ ܗܘܝܠܗ ܕܘܪܐ إنه ܕܡܟܠܐ ܓܕ ܐܬܐ ܗܘܐ ܐܝܫ ܒܠܟܐ ܥܡܐ ܙܕ ܒܘ ܙܒܢܐ ܗܘܐ ܝܥܢܝ ܕܪܟܐ. ܒܬܪ ܐܬܝ ܠܣܘܝܕ ܒܫܢܬܐ ܕ73، ܟܬܒܠܢ ܫܘܬܐܣ̈ܐ، ܟܬܒܠܢ ܐܘ ܚܕܪܐ ܕܐܣܝܪܝܣ ܟܦܪܝܢܐ ܒܣܕܪܬܠܝܐ، ܐܬܝ ܡܨܠܝܠܗ ܐܒܐ ܘܗܘܢܐ ܬܡܐ ܟܬܠܝ ܣܪܛܐ ܓܘܐ ܕܘ ܚܕܪܐ ܕܐܣܝܪܝܣ ܟܦܪܝܢܐ ܘܗܘ ܦܛܪܝܪܟܐ، حتى ܦܛܪܝܪܟܐ ܙܟܝ ܟܠܗ ܩܝܡܘ ܥܡܝܢܐ ܗܫܘܥ ܚܣܝܐ. ܠܐ ܗܘܝ ܫܘܐܠܐ، ܒܬܪ ܐܘ ܥܡܐ ܗܠ ܐܘ ܙܒܢܐ ܗܘܐ ܠܬܘܐ، ܝܥܢܝ ܐܣܝܪܝܣ ܟܐ ܗܢܐ ܗܘܐ ܫܡܘ ܠܬܘܐ. ܒ77 ܐܬܝ ܕܪܟܐ، ܐܬܝ ܡܠܝܐ ܪܘܓܙܐ غضب ܓܕ ܡܚܪܡ ܐܘ ܓܒܐ ܐܬܘܪܝܐ ܒܙܢܐ ܓܘܢܝܐ. ܘܐܚܢܢ ܟܬܘ ܡܘܬܘ ܕܥܠܝܡܘܬܐ، ܡܩܡ ܕܢܝܫܬܐ ܣܘܚܪܝܐ ܕܐܬܘܪܝܐ، ܡܘܬܘ ܕܥܠܝܡܘܬܐ ܐܬܘܪܝܬܐ ܒܣܕܪܬܠܝܐ. ܦܐ ܡܕܠܢ ܙܒܢܐ ܢܝܢܐ على أساس ܙܢܐ، ܐܘܢܐ ܘܒܣܝܡ ܐܚܘ، ܒܣܝܡ ܨܘܝܨܢ ܙܢܐ ܠܘ ܬܝܠ ܓܒܐ ܣܬܠܢ ܙܒܢܐ، ܥܒܝܪܝܢܐ، ܡܫܓܘܠܝܢܐ ܥܡܐ ܕܝܢ ܒܝ ܥܕܬܐ ܕܗܠ ܡܒܪܝ، ܒܘ ܝܘܡܐ ܘܝܘܡܐ ܕܚܘܫܒܐ، ܓܕ ܡܥܠܢ، ܝܥܢܝ، ܟܬܘ ܗܢܐ، ܢܘ ܕܡܚܪܡ ܐܘ ܓܒܐ ܐܬܘܪܝܐ، ܒܙܢܐ ܓܘܢܝܐ، ܘܛܘܪܐ ܠܪܘܐ ܠܗܢܐ. ܦܐ ܐܚܢܢ ܡܫܕܪ ܟܬܘܒܐ ܠܢ ܟܬܒܬܐ، ܡܚܕܪܐ ܠܢ ܕܘܟܐ ܕܣܘܝ ܡܘ ܡܕܢܐ، إنه ܓܕ ܢܦܩܝܢܐ ܡܩܒܠ ܕܝܕܗ. ܘܙܢܐ ܡܪܠܢ ܐܠܗ سيدنا، إنه ܕܘܟܐ ܕܣܝܡܬ ܐܘ ܡܕܢܐ ܟܠ ܩܛܪܐ غلبة ܪܒܐ ܓܘܐ ܕܝ ܥܕܬܐ. ܡܘ ܣܒܒ ܐܢܐ ܡܬܪܓܝܢܐ ܡܢܘܟ إنه ܕܠܐ ܣܝܡܬ ܕܘܟܐ ܡܕܐ. ܘܓܠܒܐ ܒܣܬܡ ܗܘܐ ܦܛܪܝܪܟܐ ܝܥܩܘܒ ܩܫܝܐ ܗܘܐ ܓܠܒܐ ܠܢ ܚܬܐ ܡܘ ܚܒܪܐ ܕܝܗ ܝܥܢܝ. ܒܣ ܡܫܓܠܝܢܐ ܟܬܘ ܒܘ ܙܒܢܐ ܗܘܐ ܚܕ ܡܝ ܟܦܘ، ܟܘܐ، ܕܣܡܘܢ ܟܪܐ ܟܘܕܘ ܟܪܢܘ ܫܡܗ ܓܠܒܐ ܒܘܟܬܘ ܚܕ، ܫܘܓܠ ܗܘܐ ܥܡ ܦܪܝܫܝ ܟܢܝܠܦܪ، ܦܪܝܫܝ ܟܘܪܘܕܬ ܘܒܬܪ ܟܬܒܠܗ ܣܘܪܝܐ ܥܡܝܢܐ ܣܬܝ. ܫܓܝܠܝܢܐ ܝܬܒܝܢܐ ܥܡܗ ܡܪܠܢ ܐܠܗ ܐܝ مسألة ܡܢܝܘ ܘܫܓܝܠ ܗܘ ܣܬܝ ܐܙܐ ܫܓܝܠ ܥܡ ܐܘ ܦܛܪܝܪܟܐ. ܦܐ ܝܘܡܐ ܕܚܘܫܒܐ ܦܛܪܝܪܟܐ ܐܬܝ ܠܝ ܥܕܬܐ ܕܗܠ ܡܒܪܝ، ܓܪܫ ܠܗ ܪܘܚܗ ܡܘ ܚܘܪܡܐ، ܠܐ ܢܦܩ ܒܚܘܪܡܐ ܝܥܢܝ، ولكن ܗܓܡ ܠܗ ܥܠ ܐܘ ܓܒܐ ܐܬܘܪܝܐ. ܘܐܚܢܢ ܐܙܢܐ ܚܕܝܪ̈ܐ ܟܬܘ ܟܬܒܬܐ ܥܡܝܢܐ ܒܪܐ ܕܠܐ ܥܠܝܡܐ ܝܗܝܒܘ، إنه ܕܐܘܬܐ ܕܡܝܣܡ ܐܘ ܡܕܢܐ، ܕܪܘܡܝ ܕܪܒܙܘ. ܘܐܘܠ ܢܩܐ ܢܦܩ ܡܝ ܥܕܬܐ، ܐܙܢܐ ܥܠܝܡܐ ܡܚܬܐ ܐܝ ܟܬܒܬܐ ܒܝܕܗ، إنه ܟܒܥܝܢܐ ܡܬܣܡ ܠܘܟ ܐܘܚܐ ܟܒܥܝܢܐ ܕܢܦܩܬ ܡܘ ܣܘܝܕ. ܘܦܕܪܝ ܟܘ ܓܠܒܐ ܩܚܪܘܐ، ܓܠܒܐ، ܓܠܒܐ، بشكل ܓܠܒܐ ܪܒܐ، ܝܐ. ܗܝ ܐܫܡܐ ܕܦܘܓܚ ܟܘܢܐ، ܠܝܬ ܗܘܐ ܓܠܒܐ ܪܚܘܩܐ ܕܐܕܝܘܡܐ ܐܝ ܥܕܬܐ ܕܝܕܢ ܗܡܢܢ ܕܗܘܝܐ ܐܦܢ ܟܐ ܐܪܬܘܕܘܟܣܐ. ܝܥܢܝ ܕܗܘܝܢܐ ܦܢܠܢܕܝ̈ܐ. ܝܐ، ܐܘ ܫܘܠܐ ܐܬܝ ܗܘܐ، ܝܥܢܝ ܟܬ ܗܘܐ ܦܘܣܩܢܐ ܟܡܝ ܡܘܣܘ ܢܕܘܣ، إنه ܟܠ ܚܕ ܟܐܡܪ ܥܠ ܪܘܚܗ ܐܬܘܪܝܐ. ܝܐ ܓܕ ܡܩܒܠܝ ܗܢܝ ܓܕ ܕܪܝ ܡܩܒܠܝ ܐܘ ܫܡܐ ܕܣܘܪܝܣܟܐ ܝܐ ܣܘܪܝܝܐ ܐܘ ܣܘܪܝܢܣܟܐ. ܐܘ ܢܫܐ ܡܢ ܐܝܐ ܗܘ ܕܡܝ ܬܩܒܠ، ܠܐ ܕܡܝ ܬܥܡܕ، ܠܐ ܕܡܝ ܬܗܘܐ ܠܗ ܪܘܦܝܐ، ܠܐ ܟܠܝܠܐ، ܠܐ ܕܡܝ ܣܡܬܡܐ ܕܡܢܝ. ܘܓܪܒܢ ܓܠܒܐ إنه ܟܠܝܢܐ ܩܛܥܝܢܐ ܒܩܡܘܬܐ ܕܘ ܡܝܕܢܐ ܠܐܢ ܚܙܐ ܠܢ ܡܝܕܢܐ ܓܕ ܦܘܠܐ ܓܝ ܥܕܬܐ ܡܚܪܘ ܓܕ ܣܝܘܡ ܓܠܒܐ ܡܝܕܢ̈ܐ ܡܫܓܠܝܢܐ ܥܡ ܚܣܝܘ ܥܒܘܕܐ ܓܠܒܐ، ܒܣ ܢܫܐ ܠܐ ܩܕܪ، ܝܥܢܝ، ܡܪܕܐ ܠܗ. ܦܐ ܘܗܘܝ ܗܘܐ ܐܝ ܩܨܬܝ ܕܐܢ ܐܪܒܥܐ ܐܝܩܪܬܐ ܡܐ ܐܪܒܥܐ ܗܕܡ̈ܐ، ܝܐ ܒܫܘܦܝܢܓ، ܩܛܝܠܝ ܐܬܝ ܩܛܪܐ ܕܪܝܢ ܘܡܚܝܠܐ ܓܝ ܪܕܝܬܐ، ܐܢ ܐܪܒܥܐ ܛܝܝ ܡܝܬܝ، ܘܐܘ ܚܣܝܘ ܘܝ ܥܕܬܐ ܐܥܡܐ ܘܡܘܬ ܘܕܝ ܥܕܬܐ ܠܐ ܡܩܒܠ ܠܗ إنه ܕܐܬܢ ܣܝܡܝ ܪܘܦܝܐ ܕܐܢ ܐܪܒܥܢܝ. ܩܐܡ ܐܬܝ ܐܒܘܢܐ ܩܫܐ ܥܝܣܐ ܢܥܡܢ، ܐܠܗܐ ܡܚܣܐ ܠܗ ܡܚܣܝܢܐ ܘܨܠܘܬܐ ܠܗ ܒܣܬܪܘܣ، ܘܩܫܐ ܡܢܝܪ ܒܪܒܪ ܡܫܬܥܠ ܠܗ ܕܘܪܐ ܓܒܪܐ ܘܫܪܪܢܬܐ ܩܫܢܝ ܒܘ ܙܒܢܐ. ܦܐ ܒܘ ܙܒܢܐ ܩܐܡ ܕܝ ܡܝܢܐ ܒܠܙܡ ܕܚܙܝܢܐ ܕܪܒܐ ܠܘ ܫܘܠܢܐ. إنه ܐܩܪܒ ܡܝܕܐ إنه ܕܚܙܝܢܐ ܒܠܟܐ ܥܕܬܐ ܐܪܬܘܕܘܟܣܝܬܐ، إنه ܠܐ ܟܒܥܝܢܐ ܕܪܚܩܝܢܐ ܡܝ ܥܕܬܐ، ܡܝ ܝܡܐ، ܝܥܢܝ ܐܪܬܘܕܘܟܣܝܐ، ܐܪܬܘܕܘܟܣܝܘܬܐ. إنه ܕܦܝܫܝܢܐ ܥܡ ܐܝ ܥܕܬܐ ܐܪܬܘܕܘܟܣܝܬܐ. ܡܘܚܐ ܟܬ ܗܘܐ ܚܣܝܘ ܒܗܢܐ ܕܗܘܝ ܗܘܐ ܠܝ ܐܣܪܐ ܥܡ ܒܦܢܠܢܕܐ، ܟܬܒܠܢ ܠܗ ܐܓܪܬܐ ܘܡܬܠܦܠܝ ܠܗ ܢܩܐ ܬܪܬܝ ܫܓܠܢܐ ܥܡܗ، على أساس إنه ܕܡܩܒܠܝ ܠܢ ܚܕ ܗܕܡ̈ܐ ܓܒܝܐ، ܠܐ ܒܥܝ إنه ܕܣܝܡܝ ܝܘ ܡܝܕܢܐ ܒܬܪ ܕܥܕܬܐ ܕܡܚܫܘܐ ܚܘܬܐ ܐܪܬܘܕܘܟܣܝܬܐ ܐܝܕܝܐ ܝܥܢܝ. ܦܐ ܐܘ ܫܘܠܐ ܒܬܪ ܡܘܚܐ ܡܝܬܐ ܐܝܕܝ ܠܐ ܙܢܐ ܒܬܪ. ܡܢ ܟܡܐ ܕܒܪܝܐ ܕܘܠܬ؟ ܕܐܒܐ ܕܘܠܬ، ܒܠܟܐ، ܕܐܒܐ ܕܘܠܬ. ܒܣ ܓܠܒܐ ܕܣܦܪܬ ܗܘܝܢܐ ܒܫܪܪܐ، ܡܪܚܪܚܐ ܗܘܝܢܐ، ܝܥܢܝ ܚܕ ܫܘܠܐ ܟܬܢܐ ܕܘ ܡܘܬܐ ܕܝ ܩܪܬܬܝ ܘܡܝܕܢܢܝ، ܝܥܢܝ ܟܝ ܒܚܕܡܐ ܕܘ ܦܪܫܘܢܐ ܕܗܘܝ ܡܕܝܬ. ܐܙܢ ܗܢ ܗܘܢ ܦܪܘܬܣܬܢܬ ܘܗܘܢ ܡܝܕܢ̈ܐ ܥܠ ܒܪܒܪܝܬ ܡܝܕܢ̈ܐ ܒܘܫ ܟܠܢܐ ܙܢ ܗܘܐ ܦܛܣܝ ܗܘܐ ܚܕܕܐ، ܙܝܕܐ ܡܪܘܐ ܝܐ، ܘܦܛܣ ܠܗ ܠܝܘ ܟܗܢܢܐ ܘܙܝܘܢܐ ܕܘܝܢܐ غيره، خلاص. ܝܥܢܝ، ܘܦܠܓܐ ܠܢܐ ܡܝܕܢܢܝ. ܒܥܝܢܝ ܙܒܢܐ، ܝܥܢܝ، ܟܬܒܢܐ ܓܠܒܐ ܥܠ conflict ܟܡܚܟܐ، ܥܠ ܡܝܕܐ ܕܥܝܫܘܬܐ، ܕܥܝܫܐ ܒܘ ܙܒܢܐ. ܒܥܝܢܐ ܕܘ ܡܝܕܐ ܕܘ ܣܘܝܕ ܘܝܬܘ ܡܚܟܐ ܠܘܟ ܕܘ police criminal، ܟܝܬ ܕܟܘܬܐ ܟܡܚܟܐ ܕܚܘܬ ܟܬ ܘܝܬܘ förföljda، ܕܪܒܚ ܓܡܪ ܒܘ. ܪܕܝܦܐ. ܡܩܐ ܐܕܝܘܡ ܕܚܝܪܬ ܒܘ ܙܒܢܐ، ܡܩܐ ܫܪܘܠܐ ܗܘܐ ܐܪܚܫܬ ܗܘܐ ܥܠ ܡܝܕܢܐ. Konkret ܘܝܢܐ، ܐܝ ܕܪܒܐ ܡܚܝܣܘܬܘ ܟܬ ܗܘܐ exempel ܡܢ؟ ܐܘ ܫܘܠܐ، إنه ܕܐܡܪܢܐ ܠܐܢ ܟܕܟܪܢܐ ܐܘ ܡܝܕܢܐ ܒܝܕܥܬܐ ܟܐܡܪܢܐ، ܠܝܬ ܗܘܐ konspirationsteorier، ܝܥܢܝ ܚܕ ܠܘܚܫܬܐ مؤامرة، إنه ܐܥܡܐ ܐܚܢܢ ܕܐܬܝܢܐ ܡܘ ܡܕܢܚܐ ܡܨܥܝܐ ܢܩܘܬܐ ܓܠܒܐ إنه ܟܡܦܬܟܪܝܢܐ konspiratorisk، ܝܥܢܝ إنه ܟܚܙܝܢܐ ܠܗ ܚܕ ܠܘܚܫܬܐ، ܝܥܢܝ ܡܢ ܬܪܘܬܐ ܕܐܬܝܢܐ ܡܢ ܐܝ ܟܝܬܘ ܡܝܕܢܐ ܓܠܒܐ، ܒܣ حتى ܣܛܝܦܢ ܐܢܕܪܫܘܢ ܒܘ ܟܬܒܝܕܐ ܟܟܬܒ إنه ܥܠ ܡܝܕܢܐ ܥܡܐ ܕܐܬܝ ܡܘ ܡܕܢܚܐ ܡܨܥܝܐ konspiratorisk ܝܐ ܒܠܟܐ ܢܩܘܬܐ. ܐܘܢܐ ܟܐܡܪܢܐ ܓܠܛܐ ܝܘ ܡܝܕܢܐ، ܠܝܬ ܗܘܝܢܐ ܐܚܢܢ konspiratorisk ܡܩܒܠ ܕܘ ܫܘܠܢܐ ܘܟܡܢܛܝܢܐ ܬܚܘܝܬܐ، إثباتات ܝܥܢܝ. إنه ܐܘ ܡܝܕܐ ܕܡܥܩܒܝ ܗܘܐ ܠܢ ܟܬ ܗܘܝܢܐ förföljda، ܪܕܝܦܐ ܡܐ ܒܬܪ ܕܐ ܫܘܠܛܘܬܐ ܐܘ ܕܐ ܡܪܙܘܬܐ ܕܘ ܣܘܝܕ، ܡܝܕܢ̈ܐ ܟܬ ܗܘܐ ܬܚܘܝܬܐ ܐܦܐ ܝܥܢܝ. ܦܐ ܠܬ ܗܘܐ ܚܠܡܐ ܐܘ ܦܢܛܣܝܐ ܕܚܠܩ ܠܢ ܐܚܢܐ، ܝܥܢܝ، ܟܬ ܗܘܐ ܫܪܝܪܘܬܐ ܡܢܗ. ܡܚܟܐ ܕܘܟܬܐ ܝܘܢ ܓܝܘ ܐܘ ܟܬܒܐ ܕܟܠܢܐ ܟܡܢܐ ܟܘܕܥܝܢܐ ܠܗ ܗܠܟܬ ܟܬܝܘ ܣܝܡܘܠܘܝܐ ܗܝܐ، ܢܩܐ ܡܫܓܐ ܠܘܟ ܚܡܐ ܒܥܬ ܡܥܕܪܢܘܬܐ، ܡܢܐ ܡܕܥܪ ܠܗ ܥܠܘܟ؟ ܝܐ، ܒܘ ܙܒܢܐ ܕܗܘܝ ܗܘܐ ܒܬ ܬܡܢܝܢܝ̈ܬܐ، 81، ܗܘܝ ܗܘܐ هجوم ܩܫܝܐ ܓܠܒܐ. ܘܐܟܝܕ ܚܙܠܟܘ ܐܢܐ ܝܐ ܐܘܢܐ ܟܐܡܪܢܐ ܐܘ ܚܒܪܐ ܕܣܘܪܝܐ ܓܠܛܐ ܝܐ، لأن ܓܒܝܢܐ ܒܘ ܚܒܪܐ ܕܣܘܪܝܐ ܨܘܕܐ ܝܐ، ܒܝ ܨܘܕܐ ܝܐ. لأن ܡܩܕܡ ܐܡܝ ܗܘܘ ܠܐ ܣܘܪ̈ܝܝܐ، ܚܕܟܡܝ ܗܢܝ ܕܡܗܝܡܢ̈ܐ ܒܡܫܝܚܐ ܐܡܢ ܗܘܘ ܐܢܝ ܢܨܪ̈ܝܐ. حتى ܒܘ عربي ܟܐܡܢ ܗܘܘ النصارى. ܘالنصارى ܐܝ ܢܘܢ ضعيفة ܝܐ، ܟܪܝܗܬܐ ܝܐ ܒܘ ܠܫܢܐ ܣܘܪܝܝܐ، ܟܐ ܢܦܠܐ ܒܓܠܒܐ ܕܘܟܬܐ. ܕܡܝܢܐ ܒܝܫܬܐ، ܟܐ ܟܬܒܝܢܐ ܠܗ ܫܢܬܐ، ܒܣ ܠܐ ܟܐ ܡܩܪܝܐ ܐܝ ܢܘܢ. ܒܣ ܒܥܝܢܐ ܓܪܒܢܐ ܡܢ ܦܘܢܐ، ܐܐ ܓܒܐ ܟܠܗ ܐܘ ܥܕܬܘܬܐ ܟܠܗ ܕܘ ܥܡܐ ܟܐ ܡܣܬܥܡܠ ܚܒܪ̈ܢܐ ܣܘܪܝܬ ܘܣܘܪܝܝܐ. ܠܐ ܬܝܐ ܡܕܐ ܚܕ. ܣܘܪܬ ܡܕܐ ܘܣܘܪܝܬ ܡܕܐ. ܐܝܕܐ ܒܝ ܨܘܕܐ ܟܐ ܩܨܕܝ ܐܕܐ ܡܫܝܚܝܐ، ܘܐܝܕܐ ܒܝ ܣܡܟܪܝܐ ܟܐ ܩܨܕܝ ܐܕܐ ܣܘܪܝܝܐ، ܝܥܢܝ ܐܬܘܪܝܐ. ܠܝܬ ܦܪܫܘܢܐ ܒܝܢ ܣܘܪܝܝܐ، ܐܬܘܪܝܐ، ܐܫܘܪܝܐ، ܝܥܢܝ. ܒܣ ܫܘܚܠܦܐ ܕܕܐܢ ܐܬܘܬܐ ܪܟܟܬܐ ܘܩܫܝܬܐ ܟܡܝܢܐ، ܝܥܢܝ، ܒܘ ܠܫܢܐ ܣܘܪܝܝܐ. ܒܣ ܐܘ ܣܘܪܝܐ ܒܩܢܥܝܕܝ ܓܠܛܐ ܝܐ إنه ܐܝܢܐ ܩܕ ܡܝ ܬܘܡܪ ܣܘܪܝܝܐ، لأن ܢܨܪܝܐ ܝܐ ܗܝ، ܘܐܝ ܢܘܢܐ ܙܠܐ ܦܝܫܐ ܒܝ لهجة ܕܡܕܝܬ ܟܡܝ ܣܘܪܝܐ، ܢܨܪܝܐ. ܦܐ ܐܘ ܚܒܪܐ ܕܣܘܪܝܐ ܒܩܢܥܝܕܝ ܡܝ ܬܡܘܬܝ. ܡܠܦܢܐ ܓܒܪܝܠ ܐܦܪܝܡ، ܬܘܕܝ ܓܠܒܐ ܠܐܢ ܡܫܢ ܡܚܬܠܘܟ ܥܠ ܐܘ ܙܘܥܐ ܡܬܘܢܝܐ، ܘܒܢܛܪܝܢܐ ܗܫ ܦܠܚܘܢܐ ܡܢ ܓܒܘܟ. ܐܡܪܠܘܟ ܟܬܒܐ ܚܪܝܐ، طبعا ܠܐ ܬܝ ܟܬܒܐ ܚܪܝܐ. ܘܕܘܝܢܐ ܒܠܟܐ ܐܬܘܢܐ ܩܚܪܬ ܕܠܘܟܝܢܐ ܗܕܟܐ ܠܚܒܒܢܐ ܗܕܟܐ ܡܫܓܘܠܝܢܐ ܥܠ ܟܬܒܐ ܕܚܕܘܬܐ. ܗܘܠܝܢܐ ܩܝܐ ܟܐ ܡܪܢܐ ܗܪܟܐ ܡܘܓܒܐ ܕܘ ܚܘܕܪܐ ܐܬܘܪܝܐ ܕܝܘܬܒܘܪܝ، ܡܗܐ ܕܡܝܕܢ ܟܠܗ. ܬܘܕܝ ܓܠܒܐ ܕܚܕܝܪܐ ܒܝܢܬܝܢܐ، ܘܠܐ ܡܦܪܓܘܢܐ ܕܘ تلفزيون ܣܬܐ، ܟܛܠܒܝܢܐ ܕܥܪܘܬܘܢܐ ܩܚܪܬ، ܐܝܢܐ ܩܕ ܡܫܓܘܠܝܢܐ ܥܡ ܡܠܦܢܐ ܓܒܪܝܠ ܐܦܪܝܡ. ܬܘܕܝ ܠܟܠܢܝܬܘ، ܘܥܕܐ ܓܒܝܢܐ ܡܠܬܘ. ܬܘܕܝ. ܬܘܕܝ ܠܟܠܝܟܘ.